ອ້າວ ເລີຍ. ພວກເຮົາກໍເກີດມາເພາະຄວາມບໍ່ຮູ້ຫັ້ນແຫຼະເນາະ, ບໍ່ຮູ້ວ່າຄວາມຢາກມັນໃຫ້ໂທດຂະໜາດໃດ, ບໍ່ຮູ້ວ່າການກະທຳຜິດ, ການບຽດບຽນທຳລາຍໃຫ້ຜູ້ອື່ນເສຍຊີວິດຊັບສິນ ຕະຫຼອດທັງຄົນ ແລະ ສັດນະ, ເຮົາບໍ່ຮູ້ວ່າຜົນຂອງມັນຊິໄດ້ຮັບຍາວໄກ ຍາວນານ. ປຽບທຽບແລ້ວຄືເຮົາເກີດມາແຄ່ຊາດດຽວນີ້ ທຳຜິດຢ່າງໜຶ່ງ ຢ່າງວ່າການທຳຜິດ ຜິດສິນລະທຳ ຜິດຄຸນນະທຳ ເປັນໄປໂດຍການບຽດບຽນທຳລາຍໃຫ້ຜູ້ອື່ນເສຍຊີວິດຊັບສິນ. ບໍ່ໄດ້ວ່າແຕ່ຄົນເດ້ ສັດພ້ອມເດ້ ເຮັດໄປຕາມອາລົມສະໃຈຈັ່ງຊີ້. ຜົນຂອງການກະທຳພຽງແຄ່ຊາດດຽວຂອງເຮົາເອງ ໃຫ້ຄວາມເຈັບປວດແສບຮ້ອນຍາວນານ ເປັນກັບເປັນອະສົງໄຂກໍໄດ້ ກໍມີເດ້. ມັນບໍ່ທຳມະດາເດ້, ບໍ່ແມ່ນເລື່ອງເລ່ນໆ, ບໍ່ແມ່ນເລື່ອງເວົ້າມາທຽບ ເພື່ອໃຫ້ເກີດຄວາມຢ້ານ ຄວາມກົວເດ້, ແຕ່ວ່າພູດເຖິງຄວາມຈິງທີ່ພວກເຮົາບໍ່ຮູ້ນັ້ນແຫຼະ. ແຕ່ຊິຍົກຕົວຢ່າງອັນໜຶ່ງຄືແມ່ພະໂມກຄະລາ, ທີ່ເບິ່ງວ່າແມ່ພະໂມກຄະລາເກີດກັບພຸດທະເຈົ້າອົງໃດລະ? ແຄ່ວ່າບັ້ງນະໂມຫູຂີ້ຫູດາກ ຊິໄປສັດທາ ຊິໄປງົມງາຍຫຍັງກັບພວກສະມະນະຫົວໂລ້ນທັງຫຼາຍເຫຼົ່ານັ້ນ. ພວກກິນມູດກິນຄູດ ພວກກິນຂີ້ ພວກບໍ່ມີສະໝອງ ລະສາລະພັດເດ້ ລາວດ່າໄປ. ນີ້ບໍ ມຶງຊິມາໃຫ້ກູມີຊີວິດມີສຸກອັນນັ້ນອັນນີ້ ນຳບັ້ງນະໂມຫູຂີ້ຫູດາກມຶງນີ້ບໍ? ດຶງບັ້ງນະໂມອັນນັ້ນມາແກ້ງດາກເຈົ້າຂອງເອງ ແລ້ວຟາດໄປຕົກໃສ່ຫຼຸມມູດຫຼຸມຄູດ. ນີ້ແຄ່ເວົ້າປາຍເຫດສຸດທ້າຍມັນໜຶ່ງເດ້ນີ້. ແລ້ວລາວຕົກນະລົກຢູ່ນັ້ນນະ ນັບປະມານບໍ່ໄດ້ເລີຍເດ້ ໃນເລື່ອງຄວາມຍາວນານຂອງການກະທຳຜິດນະ ຂະໜາດນັ້ນ ໃນຊາດນັ້ນນະ. ປົກກະຕິທຳມະດາກໍເປັນຄົນຂີ້ຕະໜີ່ຖີ່ໜຽວ ໂດຍແມ່ພະໂມກຄະລາ ຜູ້ທີ່ຕົກລົງເຂົ້າໄປສູ່ຄູຕະນະລົກ ອັນນີ້ ເປັນຄົນທີ່ມັກລັງແກບຽດບຽນເອົາປຽບ ກໍເປັນຢູ່ແລ້ວໂດຍຈິດໃຈ ຫາແຕ່ຄວາມຢາກໄດ້ ຫາແຕ່ຄວາມກວ່າໝູ່ ບັງບຽດໝູ່ຢູ່ຕະຫຼອດ ເອົາປຽບໝູ່ຢູ່ຕະຫຼອດ. ນີ້ຈິດໃຈໂດຍຄວາມເຫັນແກ່ໂຕຂອງເພິ່ນກໍມີເອງຢູ່ແລ້ວ ຍັງມາຊ້ຳເຕີມກ່າວຕູໃສ່ຮ້າຍພະພຸດທະເຈົ້າອີກ ວ່າບັ້ງນະໂມຫູຂີ້ຫູດາກນັ້ນແຫຼະ. ຕົກນະລົກມະຫາອະເວຈີ ບໍ່ແມ່ນທຳມະດາເດ້ ກວ່າຈະຂຶ້ນມາເປັນເປດໃນຊະນິດນັ້ນໄດ້ນັ້ນນະ ເປດໜອນ ຕົກຢູ່ໃນອັນຄູຕະນະລົກ ນະລົກກິນມູດກິນຄູດ ກິນຂອງເນົ່າຂອງເສຍ ຂະໜາດນັ້ນເດ້. ນັ້ນແຫຼະ ຈັ່ງວ່າການກະທຳພຽງແຄ່ຊາດດຽວ ແຕ່ວ່າໃຫ້ຜົນປວດແສບຮ້ອນຍາວນານ. ມະຫາອະເວຈີພຸ້ນເດ້ ນະລົກທຸກຂຸມ ໄລ່ຂຶ້ນມາ ຈົນກວ່າຊິມາເຖິງຄຳວ່າເປດຕົວນີ້ ໂອ້ຍ ມັນບໍ່ແຮງເດ້. ໂອ້ຍ ຢາກເວົ້າຫວານເປັນອະສົງໄຂພຸ້ນແລ້ວ ມັນບໍ່ແຮງເລີຍ. ນັ້ນແຫຼະ ນັ້ນ ແມ່ອີກຜູ້ໜຶ່ງກໍຢູ່ໃນມະຫາອະເວຈີ ເບິ່ງດູນັ້ນນະ. ຜູ້ນີ້ກໍຊິຢູ່ໃນພະພຸດທະເຈົ້າອົງໃດລະ ຈື່ບໍ່ໄດ້ ກໍຫຼາຍ ທີ່ເພິ່ນລົງໄປດັບໄຟນະລົກຫັ້ນນະ ແລ້ວດຶງເອົາແມ່ຂຶ້ນມາ ໃຊ້ອິດທິລິດຢູ່ ດັບໄຟນະລົກຢູ່ ຢູ່ໃນຊົ່ວຂະນະນັ້ນແຫຼະ ດຶງຂຶ້ນມາເຮັດ ເພິ່ນປຽບທຽບ ເຂົາເຈົ້າປຽບທຽບເດ້. ຄຳວ່າດຶງຂຶ້ນມາ ເຮົາອາດຊິຈິນຕະນາການວ່າ ເປັນຄືຫຼຸມ ດຶງຂຶ້ນມາຈາກຫຼຸມ ຄືເພິ່ນໃຊ້ອິດທິລິດໂດຍການຈັບມືແມ່ເພິ່ນ ພະຍາຍາມຊິເຫາະໜີ ແຕ່ວ່າກໍຫຼູດມືຕະຫຼອດ ເຫັນໄໝ? ເຂົ້າໃຈບໍ່ລະ? ແບບຄືຊິເຫາະໜີນີ້ ແຕ່ວ່າມັນກໍຫຼູດມືຕະຫຼອດ ເປັນວາວອອກໄປຕະຫຼອດຈັ່ງຊີ້ນາ. ນັ້ນແມ່ຜູ້ທີສອງກໍເລີຍ ຢູ່ໃນມະຫາອະເວຈີເດີ ກໍເລີຍ ນັ້ນແຫຼະ ລັກສະນະການກ່າວດູຖູກພະພຸດທະເຈົ້າເໝືອນກັນນັ້ນແຫຼະ. ເນຍ ມັນໜັກເດ້ ການເຮັດໃນພຸດທະສາສະໜາ ການໄປດູຖູກຜູ້ມີຄຸນຕໍ່ໂລກ. ຄົນທີ່ມີຄຸນຕໍ່ໂລກ ຕໍ່ສັດນະ ນັ້ນຄືຄົນທີ່ມີຄຸນຄ່າມະຫາສານ ຫາປະມານບໍ່ໄດ້ຢູ່ແລ້ວ. ບາດນີ້ເຈົ້າຂອງເປັນໃຜ? ກະຈອກ ຫາຢູ່ຫາກິນໃສ່ປາກໃສ່ທ້ອງແຕ່ເຈົ້າຂອງ ມັນເລວກວ່າສັດອີກ ເຂົ້າໃຈບໍ່ລະ? ທຽບໝາກໍບໍ່ໄດ້ບາດນີ້ ໝາຍັງມີດີກວ່າອີກ ຕ້ອງເລວກວ່າສັດທຸກຊະນິດ. ນັ້ນແຫຼະ ຕົວເອງລົງໄປສູ່ມະຫາອະເວຈີ ໜຶ່ງ ສອງ ແມ່ໄປແລ້ວນີ້ ພໍໃຫ້ເຮົາໄດ້ຕິດຕາມໃນພະໄຕປິດົກໄດ້ນີ້ ອັນເວົ້ານີ້ມີໃນພະໄຕປິດົກເດ້ນີ້. ແມ່ຜູ້ໜຶ່ງຢູ່ໃນນະລົກນັ້ນນະ ແມ່ຜູ້ໜຶ່ງກັນຢູ່ໃນໂລລຸວະ ໂລລຸວະນະລົກ ນະລົກນ້ຳແຂງ ແມ່ວ່າໂມກຄັນລາ ໄຕ່ໄປຕາມຝາຜະໜັງຖ້ຳ ເຢັນຈັດ ຂຶ້ນເຖິງຈຸດສູງສຸດຂອງຄວາມເຢັນເຢືອກໆ ມັນຊິແຕກອອກ ຮ່າງກາຍນີ້ຊິແຕກອອກ ເປັນສ່ຽງໆ ແຕກ ຕົກລົງມາພື້ນໃໝ່ ໄຕ່ຂຶ້ນໄປໃໝ່ເດ້ ຄືແມງມຸມໄຕ່ໄປຕາມຜະໜັງນັ້ນແຫຼະ ຝາຜະໜັງຖ້ຳນັ້ນແຫຼະ. ຕອນໄຕ່ຂຶ້ນໄປບໍ່ແມ່ນໄຕ່ຊື່ໆ ບໍ່ເຈັບບໍ່ປວດເດ້ ຕອນໄຕ່ຂຶ້ນໄປນີ້ ຄົນນັ້ນແຫຼະ ເລັບກໍຍາວໆ ຊະລະ ໄຕ່ຂຶ້ນໄປ ສິ່ງທີ່ບາດຕາມໜ້າອົກ ຕາມແຂ້ງຕາມຂານີ້ແໝ ບາດໄປເລື້ອຍໆເດ້ ເປັນແຜເວີະວະໄປເລື້ອຍໆ ບໍ່ຢາກໄຕ່ແຕ່ໄດ້ໄຕ່ເດ້ພວກນີ້ ຈັກວ່າລະ ກຳມັນ ອະກຸສົນລະກຳມັນບັງຄັບໃຫ້ໄຕ່ ໜຶ່ງ ສອງ ສາມ ສີ່ ດອກນີ້ ແມ່ເພິ່ນກໍເລີຍ ນັ້ນແຫຼະ ຈັ່ງວ່າຄວາມກະທຳຜິດພຽງແຄ່ຊາດດຽວ ແຕ່ວ່າໃຫ້ຜົນຍາວນານ. ແມ່ຊອດສຸດທ້າຍນີ້ ນາງໂມກຄະລີນີ້ກໍພໍແຮງຄືກັນເດ້ ຍັງດີເດ້ ທີ່ເພິ່ນແກ້ໄຂໄດ້ນັ້ນນະ ທຳທ່າໃຊ້ເຈົ້າເລ່ກົນມານຢາ ແຕ່ວ່າລາວມີລູກຜູ້ດຽວ ເຂົ້າໃຈບໍ່ລະ? ນາງໂມກຄະລີມີລູກຜູ້ດຽວ ຄືພະໂມກຄັນລານັ້ນແຫຼະ ໂກລິຕະ ຊື່ເພິ່ນຈິງໆ ຊື່ວ່າໂກລິຕະ ໝູ່ບ້ານໂກລິຕະຄາມ ເພິ່ນຕັ້ງຊື່ຕາມໝູ່ບ້ານ ໂກລິຕະຄາມ ໝູ່ບ້ານ ບຸດນາງສາລີ ບໍ່ແມ່ນ ບຸດນາງໂມກຄະລີ ພຸດທະເຈົ້າໃສ່ຊື່ໃຫ້ໃໝ່ ວ່າລູກນາງໂມກຄັນລາ ກໍເລີຍວ່າພະໂມກຄັນລາ ພວກເຮົາກໍດີ ພວກເຮົາກໍເລີຍພອຍປີນກ່ຽວໄປນຳເພິ່ນ ລັກສະນະນັ້ນ ທຳທ່າເຈົ້າເລ່ມານຢາ ຢາກໃຫ້ລູກມາເອົາອົກເອົາໃຈ ທຳທ່າປ່ວຍ ຢາກບໍ່ລະ ເສແສ້ງແກ້ງມານຢາ ເວລາລູກໄປປ້ອນເຂົ້າປ້ອນຢາຈັ່ງຊີ້ ກໍກະແນະກະແໜຄວາມນັ້ນຄວາມນີ້ເດ້ ຖ້າລູກອັນເອົາອົກເອົາໃຈ ລູກປ້ອນເຂົ້າໃສ່ປາກ ຫົວຍິ້ມດີໃຈ ແຕ່ວ່າເພິ່ນມອງຜ່ານເຂົ້າໄປໃນສູ່ຫົວໃຈ ຈັກບໍ່ ຄືຄວາມຮູ້ສຶກນັ້ນແຫຼະ ມອງຜ່ານເຂົ້າໄປໃນຫັ້ນ ໂອ້ຍ ໄໝ້ຢູ່ໃນມະຫາອະເວຈີພຸ້ນ ນັ້ນແຫຼະ ຈັ່ງເປັນ ເວລາເພິ່ນກັບອອກມາແລ້ວນະ ຮູ້ສຶກວ່າຈິດໃຈເພິ່ນບໍ່ອາດສາມາດທຳຄວາມສະຫງົບໄດ້ ຈັກວ່າລະ ແປກປະຫຼາດບໍ່ ຂະໜາດພະອະລະຫັນຍັງວ່າບໍ່ສະຫງົບ ຈັກວ່າລະ ທີ່ຈິງມັນບໍ່ມີດອກໄອ້ໂຕນັ້ນ ແຕ່ວ່າມັນມີຄວາມກັງວົນຢູ່ໃນເລື່ອງໜຶ່ງ ຄືຄຸນຂອງມານດາ ມັນແຮງກ້າຢູ່ ນັ້ນແຫຼະ ຈັ່ງວ່າເປັນທີ່ກັງວົນ ຟຶດຟັດຟຶດຟັດຢູ່ຈັ່ງຊັ້ນແຫຼະ ບໍ່ສາມາດທຳຄວາມສະຫງົບໄດ້. ມື້ໃໝ່ກັບລົງໄປຫາຊ່ອຍແມ່ອີກເດ້ ບໍ່ທຳມະດາເດ້ ຈົນພະພຸດທະເຈົ້າສົ່ງພະຍານອອກ ໂມກຄັນລາມັນບໍ່ອາດສາມາດເຮັດແບບນັ້ນໄດ້ດອກ ບໍ່ມີຜູ້ໃດແກ້ກຳຂອງໃຜໄດ້ ກຳລັງຂອງເທືພຽງລຳພັງຜູ້ດຽວບໍ່ອາດສາມາດທີ່ຊິທຳສິ່ງເຫຼົ່ານີ້ໄດ້ ໃຫ້ກັບມາ ນີ້ກໍເລີຍກັບມາ ເຫັນບໍ່ ພຸດທະເຈົ້າຈຶ່ງບອກວິທີທາງແນວຊ່ອຍແມ່ໃຫ້ໄດ້ນັ້ນແຫຼະ. ບັດນີ້ກ່າວເຖິງ ບໍ່ແມ່ນ ພະສາລີບຸດອີກບັດນີ້ ແຕ່ແມ່ພະສາລີບຸດມີລູກຫຼາຍຢູ່ ນາງສາລີພະລາມະນີນະ ມີລູກເຖິງເຈັດຄົນ ລູກ ລືມຊື່ແລ້ວລະ ແຕ່ວ່າລູກຜູ້ຊາຍນີ້ມີສາມ ພະໂມກຄັນລາ ພະປຸນນະ ແລ້ວກໍເລວະຕະ ນອກນັ້ນກໍເປັນຜູ້ຍິງ ຜູ້ຍິງສີ່ ຜູ້ຊາຍສາມ ແຕ່ອອກບວດຈົນເຫຼືອພະເລວະຕະຜູ້ສຸດທ້າຍ ອອກບວດຕອນເປັນສາມະເນນເລວະຕະຫັ້ນແຫຼະ ນັ້ນແຫຼະ ເປັນອະລະຫັນເບິດເດ້ນັ້ນນະ. ຈັ່ງຊັ້ນລະ ແຕ່ນີ້ພູດກ່າວເຖິງແມ່ຂອງເພິ່ນໃນສະໄໝພຸດທະເຈົ້າ ອະໂນມະທັດສີນີ້ແຫຼະ. ສະໄໝນັ້ນ ພະພຸດທະເຈົ້າເຮົາເປັນພໍ່ພະໂມກຄັນລາ ແລ້ວກໍນາງອີ່ຫຍັງ ປຸນນະຕານີອີ່ຫຍັງນີ້ແຫຼະ ເປັນແມ່ ໄປຄ້າ ໂດຍປົກກະຕິແລ້ວເພິ່ນກໍຕັ້ງໂຮງທານໃຫ້ກັບສະມະນະຊີພາມທັງຫຼາຍຢູ່ແລ້ວ ຕະຫຼອດທັງຄົນເດີນທາງໄກ. ນີ້ໝາຍເຖິງພະພຸດທະເຈົ້າສະໄໝນັ້ນເປັນພໍ່ພະສາລີບຸດ ເຂົ້າໃຈບໍ່ນີ້? ແມ່ນັ້ນນາງປຸນນະຕານີຫຍັງນີ້ລະ ແມ່ນັ້ນນະ ນັ້ນແຫຼະ ໄປຄ້າຂາຍຕ່າງຈັງຫວັດ ແຕ່ວ່າສັ່ງຄວາມເມຍໄວ້ວ່າ ເຈົ້າຢ່າລືມເດີ ອັນດັບໜຶ່ງຄືສະມະນະຊີພາມທັງຫຼາຍ ທີ່ເຂົ້າມາທຳການບິນທະບາດນີ້ ທຳປົກກະຕິ ຢາຈົກ ບໍລິໂພກ ຄົນຂໍທານ ຕະຫຼອດຄົນເຖິງ ຄົນເດີນທາງໄກນັ້ນ ທັງກໍຮັບປາກ ເຈົ້າຂ້າ ເຈົ້າຂ້າ ແຕ່ວ່າຈິດໃຈມັນບໍ່ໄດ້ເປັນຈັ່ງຊັ້ນຕິ ມັນບໍ່ເປັນຄວາມຈິງ ມັນເປັນຄວາມເສແສງຊື່ໆນະ. ນັ້ນແຫຼະ ພະສາລີບຸດຕອນນັ້ນກໍໃຫຍ່ແລ້ວລະ ຈະວ່າກຸມານ ກຸມານກໍ 60 56 ປີແລ້ວລະ ລັກສະນະນັ້ນ. ພໍຕັ້ງແຕ່ເພິ່ນໜີຫວິດອອກຈາກເມືອງເທົ່ານັ້ນຕິ ຮື້ຖອນການໃຫ້ທານກັບສະມະນະຊີພາມ ຮື້ຖອນການໃຫ້ຢາຈົກບໍລິໂພກ ຄົນເດີນທາງໄກທັງຫຼາຍ ບໍ່ເຮັດນຳ ແຖມຊ້ຳດ່າ ດ່າ ຕາມທຳມະດາກໍເພິ່ນນິມົນໄວ້ເນາະ ນິມົນໝູ່ສະມະນະສາວົກພຸດທະເຈົ້າໄວ້ແລ້ວ ພະຫຍັງ ພະອະນຸມະທັດສີ ນິມົນວ່າໃຫ້ມາຮັບບາດທຸກມື້ບໍ່ລະ ມັນກໍມາແລ້ວເນາະ. ມາຮອດນາງປຸນນະຕານີກໍຊັດເອົາຕິ ພວກບໍ່ມີສະໝອງ ພວກມຶງກິນສະໝອງຂອງເຈົ້າຂອງເອງເຖາະ ພວກມຶງກິນມູດກິນຄູດ ຫາກິນຂີ້ມູກນ້ຳລາຍກະເທີະພຸ້ນ ພວກຂີ້ກຽດຂີ້ຄ້ານ ພວກຫົວໂລ້ນ ພວກຫຍັງກໍດ່າໄປນັ້ນແຫຼະ. ນັ້ນແຫຼ້ວ ເລີກລົ້ມ ບໍ່ມີການໃຫ້ທານແມ່ນບໍ່? ພໍດີທາງອັນ ຜົວເພິ່ນນັ້ນນະ ຄືພະພຸດທະເຈົ້າເຮົາຊຸມື້ນີ້ແຫຼະ ເດີນທາງກັບມາ ບໍ່ທັນໄດ້ເຖິງດອກ ທັງຕາຍກໍ ເປັນໂລກອີ່ຫຍັງລະ ໂລກສຽບພັນ ໂລກລົມຕາຍ ໄປໄໝ້ຢູ່ໃນມະຫາອະເວຈີພຸ້ນເດ້ນັ້ນນະ. ໄປໄໝ້ໃນມະຫາອະເວຈີ ຊິເບິ່ງດູມັນຍາວນານຂະໜາດໃດ. ອະນຸມະທັດສີໄລ່ມາຕິບັດ ຈຶ່ງວ່າຊິຮອດພະໂຄດົມເຮົາບັດ ວ່າ ໄລ່ເບິ່ງເອົາ ຈັກພະພຸດທະເຈົ້າ ໄປດ່າພະພຸດທະເຈົ້າ ດ່າພະສົງສາວົກພ້ອມ ດ່າຢາຈົກບໍລິໂພກ ສາບແຊ່ງໃຫ້ເຂົາກິນມູກ ກິນຄູດ ກິນຂີ້ ກິນຂີ້ມູກນ້ຳລາຍ ພວກຫາກິນສະໝອງເຈົ້າຂອງນີ້ ໄລ່ໄປທົ່ວທີບພຸ້ນແຫຼະ. ນັ້ນແຫຼະ ນີ້ກໍເປັນທີ່ມາອັນໜຶ່ງ. ພະສາລີບຸດເວລາເພິ່ນເຂົ້າສູ່ສະມາທິຂອງເພິ່ນ ມັນກໍຮູ້ກໍເຫັນຫັ້ນແຫຼະ ເພິ່ນວ່າ ລູກເອີຍ ແມ່ນີ້ເປັນແມ່ຂອງເຈົ້າໃນອັດຕະພາບທີ່ຮ້ອຍທີ່ພັນກໍວ່າໄປເດ້ ບໍ່ທຳມະດາເດ້. ທຳບຸນໃຫ້ແມ່ແດ່ ເຫັນບໍ່? ແລ້ວກໍເວົ້າເລື່ອງລາວຕ່າງໆໃຫ້. ນີ້ກໍເປັນທີ່ມາ ນີ້ກໍພະຍາຍາມຊິຊ່ອຍຄືກັນ ໃຊ້ລິດຄືກັນ ບໍ່ແມ່ນວ່າເພິ່ນບໍ່ມີ ເພິ່ນກໍມີ. ນີ້ກໍແມ່ຜູ້ໜຶ່ງ ອີກຜູ້ໜຶ່ງກໍເປັນເປດ ທີ່ພິກສຸ 30 ອົງ ເພິ່ນເດີນທາງເຂົ້າມາວ່າຊິມາກາບພະພຸດທະເຈົ້າ ແຕ່ວ່າໄປເຈີນາງເປດຢູ່ແມ່ນ້ຳໂລຫິນີນີ້ແຫຼະ. ເປດຕົວນັ້ນຜອມກະລ່ອງແກ່ງ ຄືມີເຫຼືອແຕ່ໜັງຫຸ້ມກະດູກ ເຂົ້າມານັ່ງຄຸກເຂົ່າກາບພະຄຸນເຈົ້າທັງ 30 ອົງນັ້ນ ວ່າພວກພະຄຸນເຈົ້າຮູ້ຈັກບຸດຂອງຜູ້ຂ້າບໍ່? ບຸດຂອງຜູ້ຂ້າຊື່ວ່າສາລີບຸດວ່າຊັ້ນ. ບໍ່ແມ່ນດອກ ແມ່ເພິ່ນຢູ່ພຸ້ນນາ ຄືນາງສາລີພຸ້ນ. ກໍອະທິບາຍກັນຟັງ. ນີ້ແມ່ຜູ້ທີສອງຂອງພະສາລີບຸດ. ທີ່ຈິງຫຼາຍກວ່ານີ້ຢູ່ເດ້ ມັນຈື່ບໍ່ໄດ້ຊື່ໆ. ແຕ່ວ່າອີກອັນໜຶ່ງຄືມັນມີໃນພະໄຕປິດົກ ໃຫ້ທຸກຄົນໄປສືບຄົ້ນໄດ້ຫັ້ນນະ. ມັນມີຫຼັກຖານຢູ່ນະ. ອັນບໍ່ມີຫຼັກຖານກໍມີຢູ່. ບໍ່ມີຫຼັກຖານກໍຫຼາຍຢູ່. ນັ້ນແຫຼະ ພະ 30 ອົງເອົາຂອງນ້ຳ ເອົາບາດນະ ໄປຕັກນ້ຳມາເທໃສ່ປາກໃຫ້ ບອກວ່ານອນລົງ. ພວກເປັນເປດນີ້ໂຕໃຫຍ່ເດີ ພວກເຈົ້າເອີຍ ບໍ່ແມ່ນໂຕນ້ອຍເດ້. ເພາະວ່າຕ້ອງໄດ້ຮັບຮ່າງກາຍຮອງຮັບຄວາມເຈັບປວດຢ່າງສູງສຸດ ເອີ້ນວ່າຢ່າງຮຸນແຮງເດ້. ບໍ່ແມ່ນໂຕນ້ອຍເດ້ ຕ້ອງເຈັບແຮງໆ. 80 ສອກ 88 ສອກພຸ້ນເດ້ ເປດພວກນີ້ ບໍ່ໄດ້ນ້ອຍເດ້. ນັ້ນແຫຼະ ຫິວໂຫຍ ຮ້ອງກຣີດຫວີດຮ້ອງ ພໍສ່ຳນັ້ນ. ພໍນອນລົງຊິເອົານ້ຳໃຫ້ກິນ ກໍນອນລົງກໍອ້າປາກ ເທລົງມັນກໍບໍ່ເຂົ້າໄປແລ້ວ ເບິດແລ້ວກໍ ຈົນໄດ້ຖາມວ່າ ອີ່ມຫຼືຍັງ ອຸບາສິກາ? ຢ່າວ່າແຕ່ອີ່ມເລີຍ ພະຄຸນເຈົ້າ ຊິລ່ວງລົງໄປໃນລຳຄໍພຽງແຕ່ຢາດເມັດຝົນດຽວກໍບໍ່ມີ ວ່າຊັ້ນ. ເພິ່ນກໍຍັງຄວາມສະຫຼົດໃຈ ແລ້ວເພິ່ນກໍໜີເລີຍ. ໜີແລ້ວເພິ່ນກໍໄປບອກພະສາລີບຸດ. ເຫັນເປດຕົນໜຶ່ງລະຫວ່າງຂ້າມແມ່ນ້ຳໂລຫິນີມາ ໄດ້ກ່າວຕູ ແລະ ກ່າວອ້າງວ່າເປັນມານດາຂອງທ່ານ. ເພິ່ນກໍລະລຶກເບິ່ງແລ້ວ ເພິ່ນກໍຮູ້ວັບຄືກັນ. ໂອ້ ເປັນໄດ້ອັດຕະພາບຢູ່ເທົ່າໃດລະ ນັ້ນກໍເລີຍ ໃນຊາດໃດກໍບໍ່ຮູ້ລະ. ມັນກໍລິ້ວໄປໂດຍລິດຂອງເພິ່ນຄືກັນເດ້. ໄປຮອດກໍ ໂອ້ຍ ດີໃຈເຫັນໜ້າລູກ ຕັກນ້ຳໃຫ້ຄືກັນ ກໍບໍ່ໄດ້ກິນເໝືອນກັນ ນັ້ນແຫຼະ. ຈຶ່ງເປັນທີ່ມາຂອງຄຳວ່າ ອຸລຳພັນນະສູດ. ນີ້ຄືທີ່ມາຂອງຄຳວ່າ ອຸລຳພັນນະສູດ ໃນວັນຈຸຕິຈິດຂອງພະພຸດທະເຈົ້າເຮົາ ເປັນທີ່ມາວ່າ ການກະທຳຄືອະກຸສົນລະກຳ ເຮົາກະທຳພຽງແຄ່ຊາດນີ້ຊາດດຽວ ແຕ່ວ່າເຮົາຊິໄດ້ຮັບຜົນຂອງມັນເຈັບແສບຍາວນານ ນານນັບບໍ່ໄດ້ ຈົນເປັນອະສົງໄຂກໍວ່າໄດ້ນີ້. ແຕ່ທີ່ເຮົາຊິໄລ່ມານີ້ ຖ້າໄລ່ມາຈາກພະທີບັງກອນ ໄລ່ມາ ໄລ່ມາ ສີ່ອະສົງໄຂແສນກັບຂອງພະພຸດທະເຈົ້າເຮົານີ້ ມັນບໍ່ທຳມະດາເດ້. ອາດຊິເຫຼືອຢູ່ໜຶ່ງອະສົງໄຂ ຫຼືແສນກັບ ຫຼືສອງອະສົງໄຂແສນກັບກໍໄດ້ເດ້ນີ້. ນັ້ນແຫຼະ ວ່າເຮົາບໍ່ໄດ້ໄປຄຳນວນຕົວນີ້ຊື່ໆ ເວົ້າໂດຍປະມານໃຫ້ຟັງຊື່ໆ. ຖ້າຄຳນວນເປະໆ ມັນຊິຄ້ານປະ? ສ່ຳນີ້ມັນກໍພໍແຮງແລ້ວລະເນາະ. ນັ້ນແຫຼ້ວ ຈຶ່ງພະພຸດທະເຈົ້າກໍເລີຍຄຸຍກັບພະໂມກຄັນລາ ບາດນີ້ ບາດນີ້ກ່ຽວກັບພະໂມກຄັນລາບອກວ່າ ເທີບໍ່ອາດສາມາດທີ່ໃຊ້ກຳລັງຂອງເທີໄດ້ພຽງລຳພັງ ເທີຕ້ອງອາໄສສົງມາໃນທິດທັງ 10. ໃນມື້ນັ້ນ 15 ຄ່ຳເດືອນ 7 ຊຶ່ງເປັນວັນຈຸຕິຈິດແຫ່ງເຮົາຕະຖາຄົດ ສູ່ພະຄັນຂອງມານດາ ໃນມື້ນັ້ນເຫດການອັນພິດສະດານ ອັນເປັນລາງບອກເຫດໃຫ້ໂລກໄດ້ຮູ້ແຈ້ງວ່າໄດ້ ດວງຕາຂອງໂລກໄດ້ເກີດຂຶ້ນແລ້ວ ພະທຳຊິໄດ້ປາກົດແລ້ວ ໃນ 15 ຄ່ຳເດືອນ 7 ນັ້ນເດີ ໃຫ້ເທີນັ້ນ ຈົ່ງຕະຕຽມອາຫານປານຄາວ ເທົ່າທີ່ຫາໄດ້ນັ້ນແຫຼະ. ແຕ່ໃນຕຳລາເພິ່ນຂຽນໄວ້ຢ່າງລະ 100 ວ່າຊັ້ນ ມັນກະເກີນ ບໍ່ຮອດພຸ້ນດອກ. ເວີອັນນັ້ນ ຢ່າງລະ 100 ວ່າຊັ້ນ ປາດ ມັນຊິບໍ່ມີໝ່ອງຕັ້ງດອກເນາະ. 10 ຢ່າງກໍເປັນພັນລະເນາະ. ຖ້າ 100 ຢ່າງກໍເປັນໝື່ນພຸ້ນແລ້ວ ໝື່ນຖ້ວຍແລ້ວເນາະ ແທັກຊີ ແຫຼະ ທັງພະສາລີບຸດ ທັງພະໂມກຄັນລານັ້ນແຫຼະ. ເພິ່ນກໍໄປຫາອຸປະຖາກ ປະວາລະນາເພິ່ນລະເນາະ ພະເຈົ້າພິມພິສານ ພະເຈົ້າພິມພິສານ ພະເຈົ້າປະເສນ ພະເຈົ້ານາງວິສາຂາ ໝູ່ນັ້ນນະ ຍັງເສດຖີທັງຫຼາຍເນາະ ໄປໃຫ້ເຂົາເຈົ້າສ້າງກຸຕິໃຫ້ຜູ້ລະສີ່ຫຼັງ ສ້າງກຸຕິວິຫານໃຫ້ຜູ້ລະສີ່ຫຼັງ ຫາຜ້າ ແລ້ວກະຕະຫຼອດທັງເຂົ້າສານ ຕະຫຼອດທັງອາຫານທຸກຢ່າງນັ້ນແຫຼະທີ່ມີມາ. ໃນມື້ນັ້ນກໍນິມົນພະທີ່ມາໃນທິດທັງ 10 ເພາະວ່າກຳລັງຂອງພະໂມກຄັນລາເອງ ພະສາລີບຸດເອງ ບໍ່ອາດສາມາດທີ່ຈະທຳໄດ້ ແຕ່ຕ້ອງອາໄສກຳລັງຂອງພຸດທາທິຖານ ຫຼື ພຸດທານຸພາບນັ້ນແຫຼະ ຈັກວ່າລະ ອາໄສກຳລັງຂອງພະພຸດທະເຈົ້ານຳ ກຳລັງຂອງພະພຸດທະເຈົ້າ ກຳລັງຂອງພະອະລິຍະສົງທັງຫຼາຍ ພະນິມົນມາເປັນ 500 ອົງພຸ້ນລະ ຈັ່ງຊັ້ນ. ແຕ່ວ່າມີພະພຸດທະເຈົ້າເປັນປະທານ ຈະຈັ່ງໃດກໍຊ່າງ ມັນຂຶ້ນຢູ່ກັບພຸດທານຸພາບຢູ່ແລ້ວ ເປັນອານຸພາບຂອງພຸດທະເຈົ້າຢູ່ແລ້ວ. ຈັ່ງວ່າເປັນທີ່ມາຂອງຄຳວ່າ ອຸລຳພັນນະສູດ ເຫດແຫ່ງພະໂມກຄັນລາດັບໄຟນະລົກເພື່ອຊ່ວຍມານດາ ນັ້ນແຫຼະເປັນທີ່ມາ. ຈັ່ງຊີ້ພາກັນໄປຫາສຶກສາເອົາເອງກໍມີຢູ່. ນີ້ ເຂົາເຈົ້າກໍເຮັດກຸຕິຖວາຍແດ່ ເຮັດໃຫ້ພະສາລີບຸດກໍສີ່ຫຼັງ ເຮັດໃຫ້ພະໂມກຄັນລາກໍສີ່ຫຼັງ ຕະຫຼອດທັງອາຫານຕ່າງໆ ສາລະພັດຢ່າງລະທີ່ເຂົາຊິຖວາຍມາ ແລ້ວກໍເປັນກຸສົລະບາຍອັນໜຶ່ງ ຫຼື ເປັນເຫດເພື່ອໃຫ້ເກີດການກະທຳຕໍ່ກຸນລະບຸດເມື່ອພາຍຫຼັງນຳເດ້. ຄົນທີ່ມາວ່າປະວາລະນາກັບພະໂມກຄັນລາ ພະສາລີບຸດ ຫຼື ນຳອາຫານຕ່າງໆມາ ກໍພອຍໄດ້ຮັບອານິສົງທີ່ວ່າ ທຳບຸນໃຫ້ແມ່ເຈົ້າຂອງໄປພ້ອມໃນໂຕເລີຍ ເຂົ້າໃຈບໍ່ລະ? ທຳບຸນໃຫ້ແມ່ໃຫ້ເຈົ້າຂອງໄປໃນໂຕພ້ອມ ພວກທີ່ເອົາມາຖວາຍກໍດີ ເມື່ອຖວາຍພະໂມກຄັນລະພະສາລີບຸດແລ້ວ ພະໂມກຄັນລະພະສາລີບຸດກໍຖວາຍຕົງກັບພະພຸດທະເຈົ້າ ຕະຫຼອດທັງພະອະລິຍະສົງທັງເບິດ ແລ້ວກໍກ່າວຄຳອຸທິດບຸນນັ້ນເອງ ອຸທິດບຸນ ຂໍຜົນທານບຸນກຸສົນກຳດີ ທີ່ຂ້າພະເຈົ້າກະທຳມາແລ້ວ ຕັ້ງແຕ່ອະດີດຕອນຕົ້ນ ຈົນເຖິງປັດຈຸບັນຂະນະນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າ. ເຂົາເຈົ້າອຸທິດສ່ຳນີ້ໜຶ່ງເດ້. ຫຼັງຈາກຖວາຍອາຫານຫຍັງຮຽບຮ້ອຍແລ້ວ ອຸທິດໄປແລ້ວ ຕໍ່ມາພຸດທະເຈົ້າສະແດງທຳ ສັດທັງຫຼາຍເຫຼົ່ານັ້ນ ອາໄສອາຫານ, ເຄື່ອງນຸ່ງຫຸ້ມ, ທີ່ຢູ່ອາໄສ ແລະ ຢາ ເຂົ້າໃຈບໍ່ລະ? ນີ້ເປັນເຄື່ອງຈຳເປັນສຳຄັນສຳລັບຊີວິດຢູ່ແລ້ວ ເປັນປົກກະຕິຢູ່ແລ້ວ. ແຕ່ວ່າສິ່ງທີ່ສຳຄັນຍິ່ງກວ່ານັ້ນຄື ຕ້ອງອາໄສທຳມະ. ທຳມະເລີຍປຽບດຸດັ່ງວ່າ ແນວທາງການໃຊ້ຊີວິດ, ແນວທາງການດຳເນີນຊີວິດ. ພຸດທະເຈົ້າກໍເລີຍສະແດງທຳ. ແຕ່ວ່າສຳລັບພວກເຮົາກໍເລີຍອາໄສວ່າສວດເອົາເອງ. ພວກເຮົາສວດເອົາເອງ. ການສວດມົນກໍເປັນການສະແດງທຳເດ້ນັ້ນ. ຄືເຮົາເປັນກະບອກສຽງແທນພະພຸດທະເຈົ້າເດ້. ທຳອັນນີ້ເຮົາບໍ່ໄດ້ຮູ້ດອກ ແຕ່ວ່າເຮົາຈົດຈຳເອົາຂອງພະພຸດທະເຈົ້າມາສະແດງອອກ ແລ້ວເຮົາຊິໄດ້ທັງອຸທິດທັງປັດໄຈສີ່ ເຂົ້າໃຈບໍ່ນີ້? ທັງປັດໄຈສີ່ ອາຫານ ຢາຮັກສາໂລກ ເຄື່ອງນຸ່ງຫຸ້ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກຕ່າງໆ ສາລະພັດ ແລ້ວແຕ່ຊິມີມາ ແລ້ວແຕ່ຄົນທັງຫຼາຍເຫຼົ່ານັ້ນຊິມາຖວາຍໃນນາມໝູ່ສົງ ແຕ່ວ່າມີພະພຸດທະເຈົ້າເປັນປະທານ. ຈົນເພິ່ນບໍ່ມີຊີວິດກໍຊ່າງ ຄົນເຮົາກໍອາໄສສົມມຸດ ຈັກວ່າເປັນຮູບເໝືອນພະພຸດທະເຈົ້ານັ້ນແຫຼະ ເປັນສົມມຸດອັນໜຶ່ງ. ບາດນີ້ເຄື່ອງຊີ້ນຳໃນການດຳເນີນຊີວິດຄືການສະແດງທຳນັ້ນແຫຼະ. ພຸດທະເຈົ້າສະແດງທຳ ແຕ່ພວກເຮົານັ້ນ ຮຽກວ່າຈົດຈຳຄຳຂອງເພິ່ນອອກມາສະແດງຕໍ່ ຫຼືເປັນກະບອກສຽງໃຫ້ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ. ແລ້ວເຮົາກໍ ໃນຄຳອຸທິດມັນກໍມີຜົນທານບຸນກຸສົນກຳດີ ກະກຳດີຕົວະ ເຮົາຊົງຈຳບອກສອນຄຳກ່າວຂອງພຸດທະເຈົ້າຢູ່ແລ້ວແມ່ນບໍ່ລະ? ກໍເລີຍອຸທິດບົດທຳນີ້ອອກໄປເພື່ອເປັນແນວທາງໃຫ້ຜູ້ທີ່ລ່ວງລັບໄປແລ້ວນັ້ນແຫຼະ ພໍ່ແມ່ ແມ່ພໍ່ນັ້ນແຫຼະ ໄດ້ຮັບແນວທາງການດຳເນີນຊີວິດ. ຖ້າຊິປຽບທຽບຍັງຄືໄດ້ຮັບວຸດການສຶກສາຫັ້ນແຫຼະ ໄດ້ຮັບວຸດການສຶກສາ ແນວທາງການໃຊ້ຊີວິດ ເພາະວ່າເຄີຍຜິດພາດມາແລ້ວ. ນັ້ນລະ ໃນມື້ນັ້ນເຮົາກໍຊິເຮັດແບບນັ້ນແຫຼະ ຊຶ່ງເປັນໂອກາດທີ່ຫາໄດ້ຍາກ ມີປີລະຄັ້ງເດີ ໃຜກໍດີ. ພຸດທະເຈົ້າຈຸຕິເທື່ອດຽວເທົ່ານັ້ນເດ້. ຈຸຕິໃນຊາດທີ່ເປັນພະພຸດທະເຈົ້ານີ້ເດ້ ບໍ່ແມ່ນຊາດທີ່ເປັນໂພທິສັດເດ້. ຊາດທີ່ເປັນພະພຸດທະເຈົ້ານີ້ມີເທື່ອດຽວເທົ່ານັ້ນ ຈຶ່ງເປັນໂອກາດທີ່ຫາຍາກ. 15 ຄ່ຳເດືອນ 7 ເດືອນໜ້ານີ້ເນາະ ຕົງກັບວັນທີ 10 ເນາະ ວັນຫຍັງ? ອັງຄານບໍ? ວັນອັງຄານທີ 10 ເດືອນມິຖຸນາເນາະ. ມິຖຸນາຄົມມີບໍ່ ຫຼືມີແຕ່ມິຖຸນາຍົນ? ເດືອນມິຖຸນາຍົນເດີ. ນັ້ນແຫຼະ ຜູ້ໃດຢາກທຳບຸນຫາແມ່ຫາພໍ່ເຈົ້າຂອງເອງກະມາໃນມື້ນັ້ນແຫຼະ. ແລ້ວກະການທຳບຸນອຸທິດນີ້ບໍ່ໄດ້ແມ່ນວ່າມານດາພຽງແຄ່ຊາດດຽວເດ້ ເຈັດຊາດ. ໃນຕຳລາເຮົາວ່າເຈັດຊົ່ວໂຄດ ໝາຍເຖິງເຈັດຊາດ. ຜູ້ໃດມີສິ່ງໃດກໍເອົາສິ່ງນັ້ນແຫຼະ ບໍ່ໄດ້ມີພິທີອີ່ຫຍັງ ຂຶ້ນຢູ່ກັບຄວາມຕັ້ງໃຈຂອງເຮົາ ເຈດຕະນາຕັ້ງໃຈວ່າເຮົາຊິທຳບຸນນີ້ ຊິອຸທິດໃຫ້ແມ່ເຈົ້າຂອງເອງ. ແລ້ວກໍບໍ່ແມ່ນໄດ້ແຄ່ຊາດດຽວ ໝາຍເຖິງແມ່ຊາດທີເຈັດ ຫົກ ຫ້າ ສີ່ ສາມ ສອງ ໜຶ່ງ ນະ ເຈັດຊົ່ວໂຄດເດ້. ແມ່ນຈະຕົກນະລົກຢູ່ກໍຊ່າງ ນີ້ເຫັນບໍ່ນີ້ ຄືພະໂມກຄັນລາ ພະສາລີບຸດຊ່ອຍແມ່ນັ້ນແຫຼະ ຕົກນະລົກກໍຊ່າງ ເປດຢູ່ກໍຊ່າງ ຕະຫຼອດທັງເດຍລະສານ. ເດຍລະສານເມື່ອໄດ້ຮັບສ່ວນຕົວນີ້ອຸທິດອອກໄປແລ້ວ ເຂົາຈະເສຍຊີວິດ ເຂົ້າໃຈບໍ່? ເສຍຊີວິດ ເພື່ອຊິເຂົ້າມາຮັບສ່ວນບຸນຕົວນີ້ ເພາະວ່າໃຫ້ຕົງກັບເດຍລະສານໃຫ້ບໍ່ໄດ້ ແມ່ນບໍ່ລະ? ນັ້ນແຫຼະ ມັນເສຍກໍເສຍຕົວະ ຊິເປັນຫຍັງຢູ່ກໍຊ່າງຕົວະເນາະ ເປັນສັດເດຍລະສານບັດນີ້ແໝ ເປັນປວກຢູ່ກໍຊ່າງ ເປັນຫຍັງດຽວນີ້ ເປັນງົວເປັນຄວາຍຢູ່ ເປັນຊ້າງຢູ່ກໍຊ່າງ ເວລາຕາຍແລ້ວມາເອົາບຸນໄປສະຫວັນນັ້ນເນາະ ຈັ່ງຊັ້ນແຫຼະ. ນັ້ນແຫຼະ ທີ່ມາກໍພາກັນໄປຫາອ່ານເອົາ ໃນໜັງສືກໍມີ ໃນພະໄຕປິດົກກໍມີ. ແລະມີນາມາທີ່ຕ່າງໆກໍມີ. ແຕ່ຂີ້ຄ້ານອ່ານກໍກົດເອົາໃນໂທລະສັບ. ອຸລັມພະນະສູດ ພະໂມກຄັນລາຊ່ວຍມານດາພົ້ນນະລົກ ຈັ່ງຊີ້ມັນກໍຂຶ້ນມາບັກຫຼາຍພຸ້ນດອກ. ຟັງອັນເຂົາອ່ານເອົາໃນພະໄຕປິດົກເອົາເດີ ອັນຄົນເຮັດເສີມເຕີມແຕ່ງຂຶ້ນມາ ມັນກໍອີກຢ່າງໜຶ່ງເດ້. ແຕ່ວ່າກໍເຂົ້າໂຄງ ເຂົ້າຂໍ້ມູນດຽວກັນນັ້ນແຫຼະ ພຽງແຕ່ວ່າບາງທີເຂົາເຈົ້າກໍເສີມໄປຕາມຄວາມເຫັນເຂົາເຈົ້ານະ ຄືເຮົາເສີມເອົານີ້ແຫຼະ ເຮົາກໍເສີມຄືກັນນັ້ນແຫຼະ. ຈັ່ງຊັ້ນນະ ທຸກຄົນ ຖ້າຜູ້ໃດຕ້ອງການຍົກຕົວເອງ ເຂົ້າໃຈບໍ່ນີ້? ມັນບໍ່ແມ່ນແຄ່ນັ້ນເດ້ ຍົກຈິດໃຈຂຶ້ນສູ່ທີ່ສູງໜຶ່ງ ແລ້ວກະເປັນຄົນທີ່ກະຕັນຍູ ນຶກເຖິງບຸນຄຸນຂອງມານດາບິດາຂອງເຈົ້າຂອງເອງນຳເດ້. ຍົກຈິດຂຶ້ນມາເພື່ອຊິຮັບພະທຳເດ້ ໃຊ່ບໍ່ລະ? ບຸນຄຸນຂອງພໍ່ແມ່ມັນຫາປະມານບໍ່ໄດ້ດອກ. ມັນຈຳກັນບໍ່ໄດ້ ແມ່ນລ້ານອະສົງໄຂກໍຊ່າງ ມັນເຫັນກັນປັບ ມັນເປັນໂລດເດ້. ເປັນຜູ້ນີ້ຄືແມ່ກູໂລດເດ້ ມັນຊິເປັນຈັ່ງຊັ້ນເດ້. ເປັນເດັກນ້ອຍກໍຊ່າງ ເອົາ ສົມມຸດວ່າຄົນຜູ້ນີ້ 80 ປີ ອີກຜູ້ໜຶ່ງຫາກໍເກີດນີ້ ມັນຊິມີຄວາມສະເທືອນເຂົ້າໄປໂລດເດ້. ມັນແປກປະຫຼາດຢູ່ໃນແນວມັນນີ້ ນັ້ນແຫຼະ ຈຶ່ງເອີ້ນວ່າຄຸນຂອງມານດານີ້ມະຫາສານ. ສະໄໝໃດທີ່ບໍ່ມີພະພຸດທະເຈົ້າເກີດຂຶ້ນ ທຳບຸນກັບຜູ້ໃດໄດ້ມາກ ທຳກັບພໍ່ກັບແມ່ນັ້ນເດ້. ເຂົ້າໃຈເດີ. ເພິ່ນປຽບທຽບ ແຕ່ຂ້າພໍ່ຂ້າແມ່ກໍຍັງເປັນອະນັນຕະລິກຳແມ່ນບໍ່ຊັ້ນ? ແຕ່ຂ້າພະອະລະຫັນກໍເປັນອະນັນຕະລິກຳ. ຈັ່ງຊັ້ນແຫຼະ ເພິ່ນກໍເລີຍປຽບທຽບຄຸນສະເໝີດ້ວຍພະອະລະຫັນ. ທີ່ຈິງກໍບໍ່ສະເໝີດອກ ແຕ່ວ່າເພິ່ນປຽບທຽບ ເຮັດບຸນກັບພໍ່ກັບແມ່ຕະຫຼອດຊີວິດ ກັບເຮັດກັບພະອະລະຫັນເທື່ອດຽວ ຖ້າຊິປຽບທຽບແລ້ວກໍສູ້ພະອະລະຫັນບໍ່ໄດ້ແລ້ວ ຂອງເພິ່ນສະແດງທຳໃຫ້ເຮົາຟັງໄດ້ເນາະ. ເປັນທຳມະດາ ບາງຢ່າງກໍເວີ ຄູບາອາຈານກໍວ່າເວີຢູ່ດອກ. ວ່າທຳບຸນກັບພໍ່ກັບແມ່ຮ້ອຍ ຫຍັງກໍບໍ່ແມ່ນເວີຍ ທຳບຸນກັບພະອະລະຫັນ 100 ຄັ້ງ ກໍສູ້ກັບມານດາບິດາໄມ່ໄດ້ພຽງຄັ້ງດຽວ ບໍ່ແມ່ນ. ບໍ່ແມ່ນດອກ. ຖ້າເວົ້າເລື່ອງຄຸນກໍສະເໝີຢູ່ດອກ ແຕ່ວ່າເລື່ອງອານິສົງມັນບໍ່ສະເໝີ. ຄືພໍ່ແມ່ເຮົານີ້ສອນເລື່ອງນິບພານບໍ່ໄດ້ເດ້ເນາະ. ມີພໍ່ແມ່ຜູ້ໃດສອນລູກ ຫຼ້າເອີຍ ໃຫຍ່ຂຶ້ນໄປເປັນພະອະລະຫັນໃຫ້ແມ່ແດ່ເດີ ເນາະ ມີຢູ່ບໍ່? ບໍ່ມີ. ເພິ່ນແມ່ນຊິທຽບໄປຈັ່ງຊັ້ນກໍທຽບ ຫຼືອຸປະມາອຸປະໄມຊື່ໆເດ້ ບໍ່ໄດ້ໄປເຖິງຂະໜາດນັ້ນດອກ. ແຕ່ວ່າພະອະລະຫັນສອນເຮົານີ້ ໃຫ້ຮູ້ອະລິຍະສັດສີ່ໄດ້ ເຫັນບໍ່? ໃຫ້ຮູ້ຫຼາຍໆຢ່າງໃນການຝຶກຫັດປະຕິບັດທຳ ໃຫ້ຮູ້ມັກມີອົງແປດໄດ້ ປະຕິດຈະສະມຸບບາດໄດ້ເດ້ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ທຽບກໍທຽບ ຢ່າເວີຫຼາຍ. ສົມຄວນວ່າກໍວ່າແລ້ວຕົວະ ເຂົາປຽບທຽບເວີປານນັ້ນນະເນາະ. ຊິວ່າຫຍັງ ອັນຫຍັງ ຕາພາມໃສ່ບາດໃຫ້ພະສາລີບຸດທີດຽວໜຶ່ງເດ້ລະ ລ້ຽງພໍ່ລ້ຽງແມ່ມາຈົນພໍ່ແມ່ຕາຍປະ ລາວຊື່ວ່າໃດລະ? ລາທະພາມຜູ້ບວດເມື່ອແກ່ ເຄີຍໃສ່ບາດໃຫ້ພະສາລີບຸດໜຶ່ງທັບພີເທົ່ານັ້ນ ເຂົ້າໃຈບໍ່ນີ້? ມອບຊັບສົມບັດໃຫ້ລູກໃຫ້ເມຍເບິດ ເຂົາໄລ່ໜີ ເຂົ້າໃຈບໍ່ນີ້? ກະເຊາະກະເຊີງມາເລື້ອຍໆໆ ໜີເຂົ້າມາສູ່ໃນວັດນັ້ນແຫຼະ. ພຸດທະເຈົ້າວ່າຜູ້ໃດສາມາດຊິບວດໃຫ້ກັບລາທະພາມຜູ້ນີ້ໄດ້ ພະສາລີບຸດຍົກມືເລີຍ. ພະສາລີບຸດລະລຶກໄດ້ວ່າ ຜູ້ນີ້ເຄີຍໃສ່ບາດໃຫ້ຄັ້ງໜຶ່ງ ໜຶ່ງທັບພີເທົ່ານັ້ນ ແນ່ ຈັ່ງຊັ້ນຕົວະ. ບວດເຂົ້າມາແລ້ວກໍບໍ່ດົນບໍ່ນານ ລາວກໍບັນລຸອະລະຫັນເສີຍແໝ ຈັ່ງຊັ້ນຕົວະ. ກໍລ້ຽງແມ່ຈົນແມ່ຕາຍພຸ້ນເດ້ລະເນາະ. ແມ່ຍັງບໍ່ໄດ້ສອນວ່າ ອັນນີ້ຄືສຳມາທິດຖິ ສຳມາສັງກັບໂປ ວາຈາ ບໍ່ໄດ້ສອນເດ້ລະ. ມີແຕ່ວ່າ ມຶງເຫັນບໍ່ຫັ້ນ ຄຸນ ເຂົາລວຍ ມຶງບໍ່ເຫັນບໍ? ເຂົາຮຽນຈົບປະລິນຍາ ເຂົານັ້ນ ເຂົານີ້ ເຂົາ ໂອ້ຍ ສາລະພັດ ແມ່ນບໍ່ ທັກສີ? ຫຼວງປູ່ໄຫວ ມຶງສອນໃຫ້ວ່າເປັນອະລະຫັນ ພໍ່ນີ້ຫຼ້າສອນໄດ້ເທື່ອບໍ່? ບໍ່ສອນ. ນັ້ນ ຖາມເບິ່ງກໍໄດ້ ນັ່ງຄໍໝໍ້ຍິ້ມຢູ່ນັ້ນ. ມີແຕ່ເທົ່ານັ້ນຕົວະ. ເຈົ້າຍັງມາສອນກັບເຈົ້າຂອງບໍ່ຮູ້ເນາະ. ນັ້ນແຫຼະ ຈັ່ງຊັ້ນແຫຼະ ເບິດຢູ່ນີ້ກໍບໍ່ສອນລູກໄປເປັນພະອະລະຫັນດອກເນາະ. ມຶງເຫັນບໍ່ພຸ້ນ ເຂົາຂີ່ລົດຄັນບັກງາມ ໄປຫັ້ນແລ້ວ ອີ່ຫຼີນີ້ແລ້ວ. ຖ້າວ່າອັນຜູ້ໃດດຳໆແດ່ກໍຜົວຝຣັ່ງເດີຫຼ້າ ວ່າ ໂອ້ຍ ບອກໃຫ້ເອົາຂະເໝນ ຄຸນນາຍກໍບໍ່ເອົາ ເອົານິໂກກໍໄດ້ເນາະ. ເຂົ້າໃຈແຕ່ວ່າເຂົາຊິລວຍໂລດ ຈັກແມ່ນຫຍັງ ຄິດແຕ່ນຳເງິນນັ້ນແຫຼະ. ຈັ່ງຊັ້ນແລ້ວ ມັນມີຫັ້ນນະ ເພາະວ່າເພິ່ນກໍບໍ່ຮູ້ ແຕ່ວ່າຄຸນຂອງພໍ່ແມ່ກໍຄືມີເມດຕາ ຈັກບໍ່ລະ ນີ້ ມີເມດຕາ ມີກະລຸນາ ມີມຸຕິຕາ ຖ້າລູກຫຼາຍຄົນກໍຕ້ອງມີອຸເບກຂາໄປນຳຢູ່ ຈັກບໍ່ລະ. ແຕ່ບາງທີກໍບໍ່ມີເດ້ ລຳອຽງ ຮັກຜູ້ໃດສໍດູ ຮັກຜູ້ນັ້ນເນາະ. ອີກຢ່າງໜຶ່ງເດີ ອັນຜູ້ລ້ຽງພໍ່ລ້ຽງແມ່ຢູ່ໃນບ້ານນີ້ ດ່າເຂົາຊຸມື້ຊຸມື້ເນາະ ຄວາມນັ້ນຄວາມນີ້ ຈັກໆແຈັກໆ. ບັດຜູ້ໄປກຸງເທບປີໜຶ່ງ ເອົາເງິນມາໃຫ້ 10,000 ເທື່ອດຽວນີ້ ເບິ່ຍ ເວົ້າໃຫ້ມັນດີຄັກຄືຫຍັງນີ້ ເນາະ ຄືບໍ່ໂຍນໃຫ້ເຂົາລ້ຽງໂລດ. ນີ້ຄືຄວາມລຳອຽງເດີ ຜູ້ໃດເປັນພໍ່ເປັນແມ່ກໍເລີຍ ຈະຍ້ອງຫຼາຍ ພາສາປີໜຶ່ງມາເທື່ອດຽວໜຶ່ງ ຜູ້ເຂົາຫາໃຫ້ສະແຕກຢູ່ຊຸມື້ຊຸມື້ນະ ຄືບໍ່ຍ້ອງເຂົາແດ່ ເຂົາກໍນ້ອຍໃຈຕົວະເນາະ. ຂ້ອຍເວົ້າໄດ້ເດ້ ຜູ້ລູກຢ່າມາເວົ້າເດ້ ຜູ້ໃດເປັນລູກຢ່າເວົ້າໃຫ້ພໍ່ແມ່ແນວນີ້ເດ້. ອັນຂ້ອຍເວົ້າໄດ້ຢູ່ເດ້ ຂ້ອຍເປັນຜູ້ອື່ນ ຈັ່ງຊັ້ນຕົວະ ເປັນຜູ້ອື່ນ ຂ້ອຍວ່າຄິດເປັນກາງ. ເຂົາລ້ຽງຢູ່ ຈັກເຈັບໄຂ້ໄດ້ປ່ວຍ ຈັກນັ້ນຈັກນີ້ ອະເຫາະແອະກໍມີເດ້. ເນາະ ເຈົ້າເລ່ມານຢາສາໄຖກໍມີເດ້ ພໍ່ແມ່ນັ້ນ ບໍ່ທຳມະດາເດ້. ຖ້າບໍ່ຖືກໃຈ ອີບາບ ອີເນລະຄຸນ ມຶງເຮັດໃຫ້ພໍ່ແມ່ນ້ຳຕາຕົກ ມຶງຈະຕົກນະລົກໂລດເດ້. ເຈົ້າຂອງກໍຕົກນະລົກຢູ່ ບໍ່ທັນຮູ້ຈັກຊ້ຳເນາະ. ນັ້ນແຫຼ້ວ ຢ່າຄິດວ່າເຈົ້າຂອງບໍ່ຕົກເດ້. ອັນໃດບໍ່ເປັນຄວາມຈິງ ຢ່າລືມເດີ ຜູ້ເປັນພໍ່ເປັນແມ່ກໍເລີຍ ອັນໃດບໍ່ເປັນຄວາມຈິງ ພວກເຈົ້າລະຕົກເອົາເອງ. ລູກບາງຄົນກໍດີຄືຫຍັງນີ້ເດ້ ແມ່ນບໍ່ລະ? ພໍ່ແມ່ບາງຄົນກໍເລວຄືຫຍັງຄືກັນນັ້ນແຫຼະວະ. ແລ້ວ ຢາກໃຫ້ເຂົາເອົາອົກເອົາໃຈ ຖ້າເຂົາເວົ້າຫຍັງບໍ່ຖືກໃຈ ຫັນຂ້າງສະແງະ ອີເນລະຄຸນ ມຶງເຮັດໃຫ້ພໍ່ແມ່ຕົກໃນໂລກສູຫັ້ນ ບໍ່ໄດ້ຜຸດບໍ່ໄດ້ເກີດດອກ ວ່າເດ້. ປານວ່າເຈົ້າຂອງມີຄຸນ ພໍໃຫ້ເຂົາຕົກນະລົກ. ຖ້າໄມ່ເປັນຄວາມຈິງ ບໍ່ເປັນຫຍັງເດີ ຖ້າບໍ່ເປັນຄວາມຈິງເດ້. ບາງຄົນກໍໃຊ້ເຈົ້າເລ່ມານຢາ ຢາກໃຫ້ລູກເຮັດຕາມໃຈເຈົ້າຂອງເອງ ແບບນັ້ນແບບນີ້. ບັດເວລາຊິດ່າເຂົາຄືນ ເຂົາເຮັດບໍ່ຖືກໃຈ ຖ້າໄມ່ເປັນຄວາມຈິງເຈົ້າຂອງນັ້ນແຫຼະ ເນລະຄຸນລູກ ຈັກວ່າລະ. ມັນເປັນຫຍັງຊິບໍ່ແມ່ນເດນີ້? ບາງຄົນເຂົາກໍທຸ່ມເທໃສ່ຂະໜາດເດ້ ຢ້ານແຕ່ຜິດອົກຜິດໃຈ. ຖ້າພໍ່ແມ່ເສຍໃຈນ້ຳຕາໄຫຼນີ້ ເຂົານອນບໍ່ຫຼັບ ເຂົາຄິດ ເຂົາຢ້ານຕົກນະລົກນີ້ ເຂົາມີສຳນຶກຂອງເຂົາຢູ່ເດ້. ແຕ່ວ່າພໍ່ແມ່ບາງຄົນກໍບໍ່ເປັນແນວນັ້ນ ມານຢາສາໄຖຄືຫຍັງນີ້. ຄືຈັ່ງເຮົາເປັນຄົນກາງ ເຮົາເຫັນຢູ່ ໂອ້ຍ ກູຕົບປາກຊະບໍ່ ກໍຈັ່ງວ່າ ແຕ່ວ່າລູກຢ່າໄປເຮັດເດ້ ເຮົາເປັນຄົນກາງ ເຮົາວ່າໄດ້. ມັນຮູ້ຈັກຢູ່ເດ້ ເຈົ້າເລ່ມານຢາຂອງ ນະ ຈັ່ງຊັ້ນແຫຼະ ພໍ່ແມ່ກໍຕົກນະລົກນຳລູກໄດ້ຄືກັນ ຢ່າລືມ. ຖ້າໄມ່ເປັນຄວາມຈິງນີ້ ເສຍສັດຈະນີ້ ບໍ່ມີສັດຈະ ບໍ່ເປັນໄປຕາມຄວາມຈິງ. ຄືບາງທີກໍບັງຄັບລູກເອົາກັບຜູ້ອື່ນກໍມີເດ້ ກໍເຂົາບໍ່ມັກ ຮູ້ຈັກບໍ່? ບັງຄັບລູກໃຫ້ໄປເອົາຜູ້ເຈົ້າຂອງມັກນັ້ນແຫຼະ. ຄືບໍ່ເອົາເອົາເອງບຸເນາະ ແມ່ນບໍ່? ເຂົາມັກກັນຢູ່ຜູ້ອື່ນນັ້ນນະ ກໍບັງຄັບໃຫ້ເຂົາເອົາອີກຜູ້ເຈົ້າຂອງມັກແໝ. ຄືບໍ່ເອົາເອົາເອງເນາະ? ໄປບັງຄັບຂືນໃຈເຂົາອີ່ຫຍັງ ຈັ່ງຊັ້ນແຫຼ້ວ. ເຈົ້າຂອງມັກເອງ ຈັ່ງໃຫ້ຄຸມໃຫ້ລູກເອົາ ບໍ່ວ່າຄຸມຜົວຄຸມເມຍຄືກັນເດ້. ຄຸມລູກນັ້ນແຫຼະ. ກູບໍ່ມັກ ວ່າເດ້. ຕະກູນມັນເປັນຈັ່ງຊັ້ນ ຕະກູນເປັນຈັ່ງຊີ້ ໄລ່ໄປເດ້. ແຕ່ເຈົ້າຂອງບໍ່ມັກ ກໍມັນຊິຫາແນວມາອ້າງເບິດນັ້ນແຫຼະ. ໄປບັງຄັບໃຫ້ເຂົາເອົາກັນ ເຂົາກໍຕົກນະລົກທັງເປັນເຂົາຄືກັນນັ້ນແຫຼະ. ແຕ່ວ່າເຂົາເຮັດນຳພໍ່ນຳແມ່ ແມ່ນບໍ່ລະ? ເຂົາຢ້ານພໍ່ແມ່ເສຍໃຈ ເຂົາກໍເລີຍຍອມເສຍສະຫຼະຄວາມຮູ້ສຶກເຈົ້າຂອງອອກ. ແມ່ນບໍ່ມັກກໍຊ່າງ ກໍເອົາ. ພວກເຈົ້າກໍຖືກບັງຄັບຄືກັນນັ້ນແຫຼະນາ ມັນຊິໄປໃສນາເນາະ. ຫຼາຍຢ່າງຢູ່ເດີ. ຢ່າຄິດວ່າຕັ້ງແຕ່ ລູກເຕົ້າເຮັດໃຫ້ເສຍນ້ຳຕາ ເສຍນ້ຳຕາເພາະວ່າຕົວເອງມານຢາສາໄຖກໍມີເດ້. ຈັ່ງຊັ້ນແລ້ວ ທີ່ຈິງລູກເຂົາກໍຮູ້ຢູ່ເດ້ ເຂົາຢ້ານ ເຂົາບາບ ເຂົາກໍເລີຍຕ້ອງໄດ້ຕາມໃຈເນາະ. ເຂົາກໍເວົ້າບໍ່ໄດ້ ເຂົາຢ້ານບາບ. ແຕ່ວ່າສຳລັບເຮົານີ້ ຖ້າວ່າອັນໃດບໍ່ຈິງຟາດໂລດເດ້. ໄປເຝົ້າພໍ່ປ່ວຍຢູ່ໂຮງບານ ໜາວ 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 ດຶງຜ້າຫົ່ມອອກ ເປີດພັດລົມ ເອົານ້ຳແຂງຫົດ ເຂົ້າໃຈບໍ່ລະ? ພວກເຈົ້າຢ່າເຮັດກັບຂ້ອຍເດີ. ເອົານ້ຳແຂງນັ້ນນະຫົດເລີຍ ໜາວ. ບາດນີ້ຖາມເດ້ ຫົດລະ ເປັນຈັ່ງໃດ ຄວາມຮູ້ສຶກນີ້ ມີຜູ້ໃດຮັບໄດ້ແທນຢູ່ບໍ່? ເຈົ້າຊິຮ້ອງມາເຮັດຫຍັງ? ເຈົ້າກໍຄືບໍ່ຫາວິທີ ນີ້ແຫຼະຄົນບໍ່ມີທຳມະໂລດເດ້. ຊັດແບບນີ້ເລີຍເດ້. ນີ້ແຫຼະຄົນບໍ່ຮູ້ຈັກຫຍັງໂລດແລ້ວ. ເກີດມາກໍຕາຍຊື່ໆ ຕາຍລົງນະລົກ ວ່າຈັ່ງຊີ້ເລີຍແລ້ວ. ຕອນນີ້ນະລົກດິບໆ ນີ້ຄືນະລົກບໍ່ທັນໄດ້ຕາຍ ໜາວສັ່ນງອກໆໆເຂົ້າ. ແລ້ວຜູ້ໃດຊິຮັບຄວາມຮູ້ສຶກໄດ້? ບໍ່ມີເຄື່ອງຢູ່ ບໍ່ມີທຳສອນແລ້ວບາດນີ້. ຖ້າວ່າຮ້ອນ ຮ້ອນໆ ຫົ່ມຜ້າມັດໄວ້ພ້ອມ ບໍ່ໃຫ້ດີ້ນເດ້. ນັ້ນແຫຼະ ຢູ່ສັ່ງມັງຢູ່ເດ້ລະ. ເປັນອີ່ຫຼີເດ້ ເຮັດອີ່ຫຼີເດ້ນີ້ ບໍ່ໄດ້ເວົ້າຫຼິ້ນເດ້ ນອນເຝົ້າກັນຢູ່ 7 ເດືອນພຸ້ນເດ້. ຈັ່ງຊັ້ນແລ້ວ ຈົນກໍຊິຄິດໄດ້ໃນຫຼາຍຢ່າງ ເພາະວ່າເທດຊຸມື້ ເທດໃຫ້ຟັງຊຸມື້. ຄິດຊິເພິ່ງພາອາໄສແຕ່ຜູ້ອື່ນ ບໍ່ເຄີຍຄິດເພິ່ງພາອາໄສຕົນເອງ ບໍ່ລະລຶກນຶກເຖິງຄວາມຕາຍ ບໍ່ລະລຶກນຶກເຖິງຄຳສອນພະພຸດທະເຈົ້າ ສອນເອົາເບິດທຸກຢ່າງນັ້ນແຫຼະ. ຖ້າຮ້ອນມາກໍຊິໃຫ້ຜູ້ໃດມາເຮັດໃຫ້ເຢັນໄດ້. ເມື່ອໃນວ່າຕົວເອງເປັນແບບນັ້ນແບບນີ້ກໍວ່າໄປ. ຖ້າໜາວມາກໍຜູ້ໃດຊິມາຮອງຮັບຄວາມຮູ້ສຶກໄດ້? ຮ້ອງໂວຍວາຍມັນໄດ້ຫຍັງເກີດຂຶ້ນຕົວະບາດນີ້? ເຮັດຈັ່ງຊີ້ອີ່ຫຼີເດ້. ນັ້ນແຫຼະ ລາວກໍເຊົາປ່ວຍຢູ່ເດ້ລະ. ລາວບໍ່ມີທີ່ເພິ່ງ ລາວກໍຕ້ອງເພິ່ງລົມຫາຍໃຈຕົວເອງ ຕົວະຂອງເຮົາສອນຢູ່ແໝ. ບາດນີ້ເຮັດແບບບໍ່ຫົວຊາ ບາດນີ້ເປັນເບິດມື້ບໍ່ຂຶ້ນມາເລີຍ ຈັ່ງຊີ້ກໍມີເດ້ ບໍ່ມາເຝົ້ານະ. ມັນບໍ່ມີທີ່ເພິ່ງ ມັນກໍຕ້ອງເພິ່ງລົມຫາຍໃຈຕົວເອງຕົວະເນາະ ໄດ້ທຳມະ ເຫັນບໍ່? ເຊົາເວີຍ. ແຕ່ວ່າອັນຜ່າຂາຕົວນີ້ເດ້ ແຕ່ແອວສຸດຕີນເລີຍ ມີແຕ່ກະດູກແກກແຊກ. ຊິເຊົາຈັ່ງໃດ ໝໍກໍມາຂູດ ແຫ້ງເຂົ້າຈັ່ງໃດກໍຂູດ ພັນໄວ້ ເອົາອອກມາຂູດ ຈັ່ງຊັ້ນແຫຼະ ຜ່າແຕ່ພີ້ ແຕ່ແອວພີ້ ສຸດຂາເລີຍ. ບາດລາວໄດ້ທຳມະ ລາວຊິຊົງຊານລະ ຄືລາວຊົງຊານເປັນແຫຼະ. ມັນແຫ້ງແລ້ວປຶບ ຫ້ວຍ ເຈົ້າຫິວເຂົ້າ ເວົ້າຫິວແລ້ວ ເຈົ້າຢາກກິນຫຍັງ ກິນກ້ອຍ ຊື້ກ້ອຍແລ້ວຫຼອຍມາໃຫ້ກັນກິນ ສອງມື້ສາມມື້ເຂົ້າ. ເບິ່ງຊິ ຖາມໜຶ່ງ ອັນຕົ້ນໄມ້ເວລາມັນເປັນບາດຄືຕົ້ນດູ່ນັ້ນນະ ຜູ້ໃດໄປໃສ່ຢາມັນ ມັນຄືເຊົາ ມັນເຊົາເອົາເອງ ເພິ່ນວ່າ. ປະ ເຮົາໜີຕົວະ ເອື້ອຍ ເຂັນກັນມາດີໆ ກໍນັດລົດສາມລໍ້ໄວ້ ເອົາ ກອດຄໍດີໆ ກໍພາກັນແລ່ນ ຕົ້ງໂຕະ ຕົ້ງໂຊະ ຕົ້ງໂຊະ ຂຶ້ນລົດເມືອເລີຍ ຮອດບໍ່ບອກໝໍ. ລາວກໍເຊົາເອົາເອງຢູ່ເດ້ລະ ເຂົານຳມາເອົາຢູ່ບ້ານ ບໍ່ໄປ ມັນເຊົາແລ້ວວ່າຊັ້ນ. ແຕ່ຢາກຫົວຄືຫຍັງຕົວະ ນັ້ນແຫຼ້ວ ມາຢູ່ໄດ້ປີໜຶ່ງເຕັມໆ ລາວກໍຕາຍ ຕາຍສະບາຍບາດນີ້ ຕາຍບໍ່ໄດ້ເຈັບ ບໍ່ໄດ້ປວດ ບໍ່ໄດ້ຫຍັງ. ໂອ້ ສຶກສາທຳມະກໍເປັນເນາະວ່າ ຈັ່ງຊັ້ນແຫຼ້ວ ນີ້ຄືເຮົາກໍແທນໃຫ້ປານນັ້ນລະເວີຍ ຄຸນກໍເລີຍເນາະ. ໄດ້ບໍ່ໄດ້ ໄປບໍ່ໄປ ແລ້ວແຕ່ຕົວໃຜຕົວມັນ ຕົວບອກນີ້ແຫຼ້ວເນາະ. ຂອງມັນເຮັດໃຫ້ກັນບໍ່ໄດ້ເວີຍ. ບັດມື້ຊິຕາຍກໍກິນເຂົ້າອີ່ມແລ້ວກໍບອກຫຼານ ເອົາໝອນມາໃຫ້ພໍ່ແດ່ຫຼ້ານະ. ແຕ່ອາຫານເກົ່າເພິ່ນນັ້ນແຫຼະ ເພິ່ນແຊບຄືຫຼາຍ. ລູກເຂີຍເພິ່ນ ຫຼານເຂີຍເພິ່ນມາແຕ່ກຸງເທບ ມາລ້ຽງກ້ອຍ ກິນອີ່ມແລ້ວກໍມານອນຕິ ຫຼັບ ຕາຍຊ້ຳ. ນັ້ນ ຈັ່ງຊັ້ນຕົວະ ດີກວ່າໄປຕາຍຮ້ອງໂອກໆຢູ່ພຸ້ນ. ແຕ່ວ່າເພິ່ນ ຕອນເພິ່ນຕາຍຄັ້ງແລກ ເພິ່ນເວົ້າໃຫ້ຟັງຢູ່ເດ້. ມີຄົນຕາຍໃນມື້ນັ້ນສີ່ຄົນ. ເພິ່ນວ່າເພິ່ນຝັນນັ້ນແຫຼະ ຊິແມ່ນຝັນນັ້ນແຫຼະ ແຕ່ວ່າເພິ່ນຕາຍຄືນໜຶ່ງຢູ່ແລ້ວ ຄືນກວ່າໆ. ມີລົດໄຟ ແລ່ນມາຕໍ່ໜ້າໂຮງບານ, ໂຮງບານກໍໂຮງບານນີ້ແຫຼະ ເພິ່ນວ່າ, ລົດໄຟກໍແລ່ນມານີ້ແຫຼະ ເພິ່ນນະ. ພວກນາຍນິລະບານແຕ່ງໂຕຄືພະຍາບານວ່າຊັ້ນ, ພະຍາບານເກົ່າ ແຕ່ງໂຕແບບນີ້ ແບບນີ້ ແບບນີ້ ຂຶ້ນລົດໄຟໄປນຳກັນທັງສີ່ຄົນ, ນັ່ງໜ້າຕົກເຕາະເຊາະຢູ່ເບິດທຸກຄົນເດ້. ພວກອື່ນມີບໍ່? ມີ ສຸດໂບກີ ມີເຕັມຢູ່ວ່າຊັ້ນ. ແຕ່ເຮົາບອກໄວ້ແລ້ວນີ້ ຈັກວ່າເຂົາຖາມຫຍັງເຈົ້າກໍຊ່າງ ໃຫ້ຕອບວ່າພຸດໂທຢ່າງດຽວ ບອກໄວ້ແລ້ວເດ້. ເຂົາຖາມຫຍັງເຈົ້າກໍຊ່າງເດີ ວ່າໃຫ້ເຈົ້າວ່າພຸດໂທຄຳດຽວ. ຊື່ວ່າຈັ່ງຊີ້ແມ່ນບໍ່? ພຸດໂທ. ອັນນີ້ແມ່ນບໍ່? ພຸດໂທ. ນັ້ນແຫຼ້ວ ໃນສີ່ຄົນນັ້ນ ຫຼັງຈາກລາວຟື້ນມາ ສາມຄົນນັ້ນຕາຍຈິງ, ຕົວລາວເອງຄືນມາຜູ້ດຽວ. ເຫັນບໍ່? ເອົາອອກມາຈາກນັ້ນແລ້ວ ພະໂວພະເວ ຜູ້ນັ້ນເດ ຜູ້ນີ້ເດ ເຂົາເອົາເມືອໄປເຜົາແລ້ວວ່າ. ນັ້ນແຫຼ້ວ ຈັກຊິຈິງຫຼືບໍ່ຈິງແລ້ວ ລາວກໍເປັນຜູ້ເວົ້າເອງວ່າເປັນແບບນັ້ນແບບນີ້ ລາວເວົ້າໃຫ້ຟັງເບິດນັ້ນແຫຼະ. ຕອນເຂົາຖາມເຈົ້າ ເຈົ້າຕອບວ່າໃດ? ເພິ່ນວ່າ ກູເຫັນມຶງລອຍຢູ່ເທິງຟ້າແລ້ວ ນ້ອຍໆ ເປັນຄືພະນັ້ນແຫຼະ ວ່າຊັ້ນ. ພຸດໂທຄຳດຽວເດີ ວ່າຊັ້ນ. ຈັ່ງຊັ້ນຕົວະ. ນັ້ນແຫຼະ ກໍເລີຍວ່າມັນຕົກນະລົກບໍ່ໄດ້ດອກ ວ່າຊັ້ນ ຖ້າແບບນີ້ ວ່າຊັ້ນ. ເອົາຄືນໄປກ່ອນ ວ່າຊັ້ນ. ອີກວັນທີເທົ່ານີ້ຈັ່ງມາເອົາມັນ ເຂົາວ່າຈັ່ງຊີ້ເດ້. ວ່າຂໍໄວ້ປີໜຶ່ງ ໃຫ້ເພິ່ນປະຕິບັດທຳ ພໍເພິ່ນພົ້ນແດ່ນະ. ມີການຕໍ່ລອງກັບຍົມມະບານເດ້ ເຮົາກໍເລີຍ ອັນນີ້ເວົ້າແປກປະຫຼາດພິດສະດານໃຫ້ຟັງຊື່ດອກ. ເວົ້າປະສົບການອັນນີ້. ຂອງເຮົາ ເວລາເຮົາໄປທຳສະມາທິໂຮງບານ ເຮົາກໍເຂົ້າໄປໝ່ອງອັນແຖວຫ້ອງເຫັນພຸ້ນເນາະ ໝ່ອງຄົນຕາຍ ຈັກບໍ່ລະ ຄົນຈັ່ງບໍ່ໄປໃກ້. ເຮົາກໍໄປອີ່ຫຼີ ໄປແບບນັ້ນແຫຼະ ກໍໄປຕໍ່ລອງກັນໄວ້ ພໍ່ໃຫຍ່ອັນນີ້ຕາຍແນ່ວະ. ຫາວິທີ ນັ້ນແຫຼະ ບາດແຜກໍຮູ້ສຶກວ່າເດືອນໜຶ່ງເດ້ ຫຸ້ມເປັນປົກກະຕິເດ້. ບາດແຜທີ່ຂາລາວຜ່າຕົວນີ້ ແຜຕິດເຊື້ອ ເຫຼືອແຕ່ກະດູກເດ້. ຂູດແຕ່ພີ້ຈົນສຸດປາຍຕີນເລີຍເດ້. ກະດູກແກກແຊກຢູ່ ຊິເຊົາຈັ່ງໃດກໍມາຂູດ ຊິເຊົາຈັ່ງໃດກໍມາຂູດ. ຫ້ວຍ ບໍ່ລັກໜີແມ່ງນະວະ ກິນແນວບຳລຸງກຳລັງດີໆກ່ອນນີ້ ກ້ອຍເລືອດສົກເຫຼັກ ແນວລາວມັກເວີຍ. ບໍ່ແຕ່ລາວແລ້ວ ເຮົາກໍມັກຄືກັນນັ້ນແຫຼະ. ແລ້ວເວົ້າປະສົບການອັນໜຶ່ງໃຫ້ຟັງ ແລ້ວກໍເວົ້າໃຫ້ຟັງເບິດແຫຼະ. ເປັນຈັ່ງໃດເປັນຕາຢ້ານ? ໂອ້ ເປັນຕາຢ້ານເດ້ ອັນຜູ້ນັ້ນໃຫຍ່ໆ ວ່າຊັ້ນ. ໃຫຍ່ກໍສູງສ່ຳນັ້ນ ໂອ້ ອັນ 5-6 ເມັດພຸ້ນບໍ່ ຄົນຜູ້ນັ້ນນັ່ງຢູ່ຫັ້ນວ່າຊັ້ນ ພະເລິງຢູ່ວ່າຊັ້ນ. ເປັນຈັ່ງໃດຕອນພວກເຈົ້າຍ່າງເຂົ້າໄປ? ຍ່າງເຂົ້າໄປ ພວກນັ້ນນັ່ງກອດເຂົ່າຕັກມັກຕັກແມັກວ່າເດ້. ຜູ້ນັ້ນກໍເອີ້ນໄປ ເພິ່ນກໍເອີ້ນໄປ ມາຫາກູ ກູກໍວ່າແຕ່ພຸດໂທ ມຶງວ່າຕົນບອກມຶງຢູ່ໝ່ອງຫັ້ນ ວ່າເດ້ ຊີ້ຄືນຫຼັງອີກຕ່າງຫາກເດ້. ກູວ່າມຶງເປັນພະເດ້ວ່າຊັ້ນ. ພະໃຫຍ່ສ່ຳຫັ້ນດອກ ວ່າຈັ່ງຊີ້ອີ່ຫຼີຫັ້ນແຫຼະ ຫົວ. ແລ້ວເຂົາຖາມ ນະ ເກີດວັນທີເທົ່ານີ້ແມ່ນບໍ່? ພຸດໂທ. ນາມສະກຸນນາຍພານວົນເກີນ ພຸດໂທ. ບັດແມ່ນພຸດໂທຢ່າງດຽວ ພຸດໂທຢ່າງດຽວ. ເອົາຄືນໄປ ເອົາຄືນໄປ ເຂົາວ່າ. ບາດຊິຄືນມາບໍ່ໄດ້ຂີ່ລົດເດ້. ເຂົາພາ ເຂົາຈູງຍ່າງລັດໆໆໆ ລວດໆໆ ມາຮອດໜ້າໂຮງບານ ເຂົາຟາດລົງມາເລີຍວ່າຊັ້ນ. ປຶງຂຶ້ນມາແລ້ວວ່າຫິວນ້ຳວ່າຊັ້ນ ເທົ່ານັ້ນແຫຼະ. ແລ້ວຈັ່ງມາເວົ້າໃຫ້ຄົນຜູ້ນັ້ນຜູ້ນີ້ຟັງກໍ ໂອ້ ເວົ້າຄວາມຝັນວ່າ ບໍ່ແມ່ນຝັນເດ້ ຖຽງເດ້ບາດນີ້ ເຫັນບໍ່? ບໍ່ແມ່ນຝັນ ມັນເປັນອີ່ຫຼີ ຈັ່ງວ່າເດ້. ນັ້ນ ຖ້າໄດ້ເຈີປະສົບການເອງ ມັນຊິເຊື່ອໝັ້ນໃນຕົນເອງໄປກໍດີ. ນັ້ນແຫຼະ ຫຼັງຈາກນັ້ນມາກໍຮູ້ຈັກສວດມົນໄຫວ້ພະ. ພໍ່ໃຫຍ່ອັນນີ້ບໍ່ຮູ້ຈັກສວດມົນໄຫວ້ພະເດ້ ບໍ່ເຂົ້າວັດ ຖ້າເຂົ້າກໍໄປກິນເຫຼົ້າ. ພວກນາມສະກຸນອັນນີ້ ພວກນາມສະກຸນເຫຼົ້າ ຕາຍນຳເຫຼົ້າ ຢາກວ່າເບິດນີ້ແຫຼະ. ມີຜູ້ດຽວນີ້ບໍ່ກິນ ຢາກວ່ານີ້ ອອກຈາກນາມສະກຸນນັ້ນແລ້ວຊັງ ພວກຕາຍນຳເຫຼົ້າ. ເອົ້າ ພໍ່ນິນໄພມັນກໍຕາຍນຳເຫຼົ້ານີ້ເດ້ ນ້ອງຊາຍນີ້ກໍດີ ຕາຍນຳເຫຼົ້າ. ເພິ່ນໄປເຜົາອ່າວເພິ່ນ ເລີຍຕາຍນຳກັນ ເຜົານຳກັນເລີຍ. ຜູ້ນັ້ນກໍເມົາເຫຼົ້າຕາຍ ຜູ້ນີ້ກໍເມົາເຫຼົ້າລົດແຫກໂຄ້ງຕາຍ. ຈັ່ງຊັ້ນແລ້ວ ຈັ່ງຊັ້ນ ໂທດຂອງມັນ. ນີ້ເວົ້າໃຫ້ຟັງນອກເລື່ອງຈັກໜ່ອຍ ແຕ່ວ່າບໍ່ໄດ້ນອກເດີ ກໍຢູ່ໃນທຳມະຄືເກົ່ານັ້ນແຫຼະ ເປັນຄວາມຈິງທີ່ເຮົາກໍຮູ້ກໍເຫັນຄືກັນ. ອັນລາວເວົ້າມາເຮົາຮູ້ກວ່ານັ້ນອີກ ຮູ້ກວ່າລາວອີກ ຮູ້ວ່າລາວຊິຕາຍອີ່ຫຼີຊ້ຳ. ນັ້ນແຫຼະ ຈັ່ງວ່າໄປຕໍ່ລອງໄວ້. ອັນນີ້ນອກພະໄຕປິດົກ ນອກພະໄຕປິດົກເດີ. ຄືຫຼວງປູ່ຈັນທາຊ່ອຍແມ່ພົ້ນນະລົກນັ້ນແຫຼະ ບຸນອັນໃດຊ່ອຍຂອງເພິ່ນເອົາ ບຸນກຳມະຖານເດີ. ຫຼືພວກອັນທີ່ວ່າ ພວກຂ້າຕົວຕາຍເອງ ຜູ້ໃດນັ້ນນີ້ກໍໃຊ້ບຸນກຳມະຖານເອົາເດີ ມັນຈັ່ງແຮງ. ກໍບໍ່ແມ່ນເທື່ອດຽວໄດ້ເດີ ມັນພໍແຮງຢູ່ດອກ ເຮົາຕ້ອງເຫັນເອງນຳ. ຫຼວງປູ່ຈັນທາຊ່ອຍແມ່ພົ້ນນະລົກ ຄັ້ງທີໜຶ່ງ ທີສອງ ທີສາມ ທີສີ່ ຈົນຄັ້ງທີຫ້າ ຈັ່ງຊ່ອຍຂຶ້ນໄດ້ເດ້ນະ ຈັ່ງມາເກີດ ອາຍຸຕອນນີ້ກໍຊິ 50 ກວ່າຈັກໜ່ອຍ ຢູ່ພໍປານກັນກັບເຮົານີ້ແຫຼະ ປະມານນີ້ແຫຼະ ນີ້ຢູ່ຮ້ອຍເອັດນີ້ ຮູ້ຈັກລາວຢູ່. ແຕ່ວ່າລາວກໍຈື່ໄດ້ເບິດຄັກຄືຫຍັງເດ້ ມັນກໍເລີຍ ເປັນຈັ່ງໃດຕອນຂຶ້ນໄປຢູ່ໃນໂລລຸວະນະລົກ ເກາະໄປຄືແມງມຸມນີ້ ລາວວ່າ ມັນທຳມະດາເດ້. ໂອ້ຍ ກໍພະລູກລະອຸທິດບຸນໃຫ້ນີ້ ເວລາອຸທິດບຸນເປັນຈັ່ງໃດ ແສງສີເຫຼືອງເຢັນນຽນໆ ເຂົ້າມາແລ້ວຮູ້ສຶກມີກຳລັງນະ. ຄັ້ງທີເທົ່າໃດຈັ່ງໄດ້ ຄັ້ງທີໜຶ່ງກໍໄດ້ຢູ່ ມີຄວາມສະຫງົບເຢັນ ມີຄວາມນັ້ນຊົ່ວຂະນະ ສອງ ສາມ ຄັ້ງທີສີ່ ຄັ້ງທີຫ້າ ວິດຂຶ້ນມາເລີຍວ່າຊັ້ນ. ຕອນວິດຂຶ້ນມາລາວຄິດແບບໃດ? ຄິດເຖິງພີ່ນ້ອງ ຄິດເຖິງລູກ ຄິດເຖິງຫຼານ ແລ້ວມາເກີດເປັນລູກຂອງຫຼານ ຫຼານເຈົ້າຂອງເອງ. ອັນນັ້ນເວົ້າເລື່ອງຂອງເພິ່ນອັນນີ້ ແຕ່ເຮົາກໍຮູ້ຈັກຢູ່ນັ້ນແຫຼະ ກໍໄດ້ເວົ້າ. ນັ້ນແຫຼະ ຈັ່ງວ່າການກະທຳຜິດ ແມ້ພຽງແຄ່ຊາດນີ້ຊາດດຽວນີ້ ແຕ່ມີຄວາມເຈັບປວດແສບຮ້ອນຍາວນານເດີພວກເຮົາ ທຳມະດາບໍນະ ຜູ້ໃດຢາກ ບາດນີ້ ແຕ່ວ່າບຸນຄຸນຂອງຜູ້ເປັນມານດາບິດານີ້ມີຄຸນມະຫາສານ ເປັນການແທນບຸນຄຸນພໍ່ແມ່ພ້ອມ ຄວາມກະຕັນຍູນີ້ເປັນທຳອັນໜຶ່ງເດ້. ບຸກຄົນທີ່ຫາໄດ້ຍາກອີກຄົນໜຶ່ງກໍຄືຄົນທີ່ມີຄວາມກະຕັນຍູເດີ. ບໍ່ວ່າແຕ່ວ່າພະພຸດທະເຈົ້າ ພະອະລະຫັນ ເຫັນບໍ່? ຄົນມີສັດຈະ ຫຍັງກໍວ່າໄປ ມາລົງຕົວທ້າຍວ່າບຸກຄົນຜູ້ມີຄວາມກະຕັນຍູ ນີ້ບຸກຄົນທີ່ຫາໄດ້ຍາກຫ້າປະເພດ ເພິ່ນລົງ ເພາະວ່າບຸກຄົນກະຕັນຍູນີ້ແຫຼະ. ນັ້ນແຫຼະ ຄຸນອັນນີ້ກໍຊິຊ່ອຍສົ່ງເສີມເຮົາໃຫ້ເກີດໄດ້ທຳມະເລັວຂຶ້ນ ຈັກບໍ່ລະ? ແທັກຊີ ອັນ ກັບຕາຈຸ້ຍ ກໍແທນຄຸນພໍ່ໄດ້ມະຫາສານແລ້ວລະເນາະ. ປ່ວຍເອົາຕາຍໃນນີ້ເລີຍເດ້ ເຜົາຢູ່ນີ້ເນາະ. ຂ້ອຍຊິເຜົາດອກ ຫຼືຈັກໃຜແລ້ວຊິເຜົາໃຜ. ຄວາມຕາຍມັນໄດ້ບອກເດ້ ໃຜເກີດກ່ອນເກີດຫຼັງມັນບໍ່ເລືອກເດ້. ວ່າຊິເຜົາເຂົາ ເຂົາບໍ່ເຜົາເຈົ້າຂອງຊ້ຳກໍມີເດ້. ໃຫ້ຂ້ອຍຕາຍກ່ອນຫັ້ນດີ ຂ້ອຍບໍ່ໄດ້ຢາກຢູ່ຈັກເມັດ. ຕາຍດຽວນີ້ແຮງມັກ ກໍເອົາດຽວນີ້ ດຽວນີ້ເຂົ້າໂລດເດ້. ບໍ່ໄດ້ວ່າຊິຢາກຢູ່ເດີ ຄ້ານກິນເຂົ້າ. ນັ້ນແຫຼະ ໃຫ້ທຸກຄົນສຳນຶກສຳນຽກເອົາໄວ້ວ່າ ການກະທຳຜິດນະ ໃນຊາດນີ້ພຽງແຄ່ຊາດດຽວ ເຮົາຊິເຈັບປວດຍາວນານ ເປັນອະສົງໄຂກໍໄດ້ ເປັນກັບກໍໄດ້ ຫຼື 500 ກັບກໍໄດ້ ມັນບໍ່ທຳມະດາເດ້ພວກເຈົ້າເອີຍ. ແຕ່ເຮົາມາພົບມາພໍ້ແລ້ວ ເປັນຫຍັງເຮົາຊິບໍ່ພຽນ ບໍ່ພະຍາຍາມທີ່ຊິກະທຳໄປເນາະ? ນີ້ແຫຼະ ມາຟັງທຳອັນນີ້ແຫຼະ ແລ້ວກໍປະຕິບັດໃນຕົນເອງພ້ອມ. ນັ້ນແຫຼະ ຈັ່ງວ່າເນັ້ນຢ້ຳ ເສຍດາຍຊາດໄດ້ເກີດມາພົບມາພໍ້ແລ້ວ ເປັນຫຍັງຄືບໍ່ພະຍາຍາມເຮັດເອົາ? ເຮົາຊິລໍໃຫ້ຜູ້ໃດມາທຳບຸນໃຫ້ເຮົາ ເຮົາຄືບໍ່ເຮັດເອົາເອງເນາະ? ເຮັດເອົາເອງໂລດ. ເບິ່ງລູກຂອງຄົນແຕ່ລະຄົນຕໍ່ໄປໃນພາຍພາກໜ້າ ໂຕມັນເປັນໆ ດຽວນີ້ມັນກໍຍັງບໍ່ເຂົ້າວັດຟັງທຳ ແມ່ນບໍ່ຊັ້ນ? ມັນຍັງບໍ່ເຂົ້າ. ໂຕເຮົາເອງຕະກີ້ກໍຄືກັນນັ້ນແຫຼະເນາະ. ບໍ່ໄດ້ສອນລູກວ່າໃຫ້ໄປເປັນພະອະລະຫັນໃຫ້ແມ່ແດ່ເດີຫຼ້າ ວ່າມີຜູ້ໃດວ່າຈັກຄົນແໝ ແມ່ນບໍ່ຊັ້ນ? ບັດນີ້ເຮົາເຮັດເອົາເອງໂລດ. ໝ່ອງຊິພົ້ນໄດ້ໝ່ອງດຽວ ເບິດຄວາມຢາກ ເບິດຄວາມປາດຖະໜາ ບໍ່ຢາກໄດ້ຫຍັງ ບໍ່ຢາກເປັນຫຍັງ. ແຕ່ວ່າມີວິທີຝຶກຢູ່ແລ້ວ ບອກກັນຢູ່ຕະຫຼອດ ວິທີກໍເລີຍແຄ່ນັ້ນ. ມັນຊິສົ່ງຂຶ້ນໄປເອງດອກ ເຈົ້າຂອງໄດ້ເຮັດເຈົ້າຂອງເອງ. ບໍ່ມີຜູ້ໃດທຳຮ້າຍເຮົາເທົ່າກັບຕົວເຮົາເອງເດ້. ບໍ່ໄດ້ເປັນນຳຜູ້ນັ້ນແຫຼະ ເປັນນຳຜູ້ນີ້ແຫຼະ ຢ່າໄປໂທດເຂົາ. ແຕ່ດີນັ້ນມາເກີດເຮັດຫຍັງເນາະ? ຄົນດີມັນບໍ່ຕີໃຜດອກ ຄົນດີມັນບໍ່ໂທດໃຜດອກ. ຖ້າດີຈິງມັນບໍ່ມາເກີດ ຕົວຂອງເອງ ຕັນຫາຕົວຂອງເອງ ຄວາມຢາກຂອງເອງ ພາຕົວເອງມາເກີດ ໄດ້ເກີດເປັນລູກຜູ້ນັ້ນຜູ້ນີ້ ກໍສົມຮູ້ຮ່ວມຄິດນຳກັນນັ້ນແຫຼະ ຈຶ່ງມາເກີດເປັນລູກ ເປັນພໍ່ເປັນແມ່ ເປັນຜົວເປັນເມຍ ເປັນລູກຫຼານເຫຼນຫຼ້ອນ ສົມຮູ້ຮ່ວມຄິດນຳກັນ ເປັນໝູ່ເປັນຄະນະ ເປັນເຜົ່າພັນ ເປັນທາຍາດ ນັ້ນແຫຼະ. ວ່າຢາກໃຫ້ທຸກຄົນນັ້ນລະ ລະລຶກຄືນຫຼັງເບິ່ງໃນຊາດນີ້ແຫຼະ ບໍ່ແມ່ນຊາດໃດດອກ. ລະລຶກເບິ່ງແລ້ວ ລະຫວ່າງບຸນກັບບາບ ອັນໃດມາກກວ່າກັນ? ບາດນີ້ຖ້າລະລຶກເບິ່ງແລ້ວ ຄວາມເຫັນແກ່ໂຕກັບຄວາມສະຫຼະສິ່ງຂອງທີ່ເຈົ້າຂອງມີ ທຳເພື່ອຜູ້ອື່ນກັບທຳເພື່ອຕົວເອງ ອັນໃດມາກຍິ່ງກວ່າກັນ? ທຽບເບິ່ງແລ້ວກໍຫາກໍເຮັດເພື່ອຜູ້ອື່ນ ຕອນເຮົາມາຟັງທຳຈຳສິນນີ້ແຫຼະເນາະ. ແຄ່ນີ້ໜຶ່ງເດ້ ທຳເພື່ອຜູ້ອື່ນໄດ້ນີ້ ຟັງທຳຈຳສິນ ເພາະວ່າໄມ່ໄປຂ້າ ໄປລັກ ໄປປຸ້ນ ໄປຈີ້ ໄປລັງແກຂົ່ມເຫງ ກິນເຫຼົ້າເມົາຢາ ຫຼືໃຫ້ຜູ້ອື່ນກິນ ແນ່ ມາຄິດເບິ່ງມັນໜ້ອຍໆໜຶ່ງເດີ ຕະຫຼອດຊີວິດແຕ່ເກີດມາ ຈົນເຖົ້າອົກຫັກຜິດຫວັງດອກ ຍັງມານີ້ເນາະ. ເກີດທຸກແລ້ວ ໝາຍເຖິງອົກຫັກ ໝາຍເຖິງຜິດຫວັງ ຊ້ຳຕອມຕົມໃຈເດ້ ຈັ່ງມາ. ບາງຄົນກໍຄຽດຜົວມາ ບາງຄົນກໍໜີເມຍມາ ບາງຄົນກໍເມຍຕາຍ ຜົວຕາຍ ຈັ່ງເຂົ້າເດ້ເນາະ. ບາງຄົນກໍລູກເຮັດໃສ່ນັ້ນນີ້ຫຼາຍຢ່າງ ກູຊິໜີໄປບວດເນາະ ຈັ່ງຊັ້ນແຫຼ້ວ. ໄລ່ເບິ່ງນີ້ ຫາແຕ່ມາຄິດໄດ້ນີ້ ແຕ່ວ່າບາງໃຈມັນຍັງຢາກຄືນໂລກຢູ່ກໍມີເດ້ ທຳມະດາເດ້. ຈັ່ງວ່າການກະທຳພຽງແຄ່ຊາດດຽວ ຈະເຮັດທຳລາຍຕົວເອງນານນັບອະສົງໄຂເດ້ ບໍ່ທຳມະດາ. ເຫັນບໍ່ ໄອ້ອາຊາດສັດຕູນຂ້າພໍ່ເຈົ້າຂອງ ແມ່ນບໍ່ລະ? ໝື່ນພະພຸດທະເຈົ້າເດ້ ຈັ່ງຊິຂຶ້ນໄດ້ ຈັ່ງຊິມາເປັນຄົນໄດ້. ແລ້ວພະພຸດທະເຈົ້າອົງ ບໍ່ຕ້ອງເອົາອົງທີໝື່ນ ເອົາອົງທີ 50 ນີ້ ຈັກເປັນຂີ້ໄກ່ເດືອນຢູ່ທາງໃດດຽວນີ້ ບໍ່ທັນໄດ້ຄິດພໍ້ຊ້ຳວ່າ ກູຊິປາດຖະໜາພະໂພທິຍານເນາະ. ບໍ່ຕ້ອງເອົາໄກດອກ ເອົາອົງທີ 50 ນີ້ກໍໄດ້ ບໍ່ຫາແຕ່ອົງທີ 100 ທີ 200 ທີ 1000 ດອກ ຊິໄປວ່າຫຍັງກັບໝື່ນພຸດທະເຈົ້າ. ຈັກເປັນຫີ້ງຢູ່ທາງໃດບຸ ເປັນແມງມຸມແມງຫີຄວາຍຢູ່ທາງໃດກໍບໍ່ຮູ້ເດ້ລະ ສະວ່າຊິຕັ້ງປາດຖະໜາໄດ້ ໂອ້ ທຳມະດາ. ນັ້ນແຫຼະ ພວກເຈົ້າເພິ່ງລອງປຽບທຽບ ອຸປະມາອຸປະໄມເບິ່ງເດີ ມະນຸດ ໝາຍເຖິງຄົນໃນດຽວນີ້ ມີຢູ່ 7,200 ລ້ານຄົນ ແລ້ວພວກເຮົາມາປຽບທຽບ ສັດເດຍລະສານທັງເບິດນີ້ເທົ່າໃດ ນັບໄດ້ບໍ່? ໂອ້ຍ ຕະປວກຢູ່ໃນວັດເຮົານີ້ກໍບໍ່ແຮງດອກ ຫຼາຍກວ່າຄົນແລ້ວແມ. ເອົາຊະນິດດຽວນີ້ ຕະປວກນີ້ ປວກໂພນດຽວກໍຫຼາຍກວ່າຄົນໃນໂລກແລ້ວເດ້. ແລ້ວປວກທົ່ວໂລກເທົ່າໃດບາດນີ້? ມົດດຳເທົ່າໃດ? ມົດແດງເທົ່າໃດ? ມົດນ້ອຍໆ ຂິວໆ ເທົ່າໃດ? ມົດຂິວເໝັນໆ ນັ້ນນະເທົ່າໃດ? ມົດແດງແບບເຮົາແຍ່ຮັງມັນກິນ ມົດກໍຍັງມີຕັ້ງຫຼາຍຊະນິດເນາະ. ນັ້ນແຫຼະ ຈັ່ງຊັ້ນແຫຼ້ວ ປາກໍຍັງມີຫຼາຍຊະນິດ ເບິ່ງດູນີ້ ທຳມະດາບໍ່? ຂະໜາດມົດ ມົດແດງແບບກິນໄຂ່ໄດ້ ມົດດຳກັນຂິວໆ ຄາບໄຂ່ຂຶ້ນມາເວລາຝົນຊິຕົກ ຄັນກິນບໍ່ໄດ້ມັນຂິວເນາະ. ຊັ້ນແຫຼ້ວ ມົດແດງໄຟ ນ້ອຍລົງໄປອີກ ມົດແດງບໍ່ໄຟກໍມີເດ້. ເຈັດຊະນິດ ມົດນີ້ເຈັດຊະນິດ ເນຍ. ບັດນີ້ປາແຕ່ລະຊະນິດກໍເປັນເຈັດຊະນິດຄືກັນ ຄືຈັ່ງປາຊ່ອນກັບປາໂດກໍຊະນິດດຽວກັນ ແຕ່ປ່ຽນຊື່ຂຶ້ນມາຊື່ ຄືກັນບໍ່? ຈັ່ງຊັ້ນແຫຼ້ວ ປາກັ້ງເດ້ ນັ້ນ ປາຄໍ່ຄືກັນບໍ່? ແມ່ນວ່າສັດລັກສະນະຮູບຮ່າງດຽວກັນ ແຕ່ເອີ້ນແບບນັ້ນຊື່ໆ ຄືເຜົ່າພັນດຽວກັນເດ້. ປາກັ້ງ ປາຄໍ່ ຮູ້ຈັກປາຄໍ່ບໍ່? ພວກບ້ານນອກບໍ່ຈັກຫຍັງດອກ ເຂົາບໍ່ໄດ້ຫຼາຍພາສາຄືເຮົາດອກ. ປາຄໍ່ກໍຄືປາຊ່ອນນັ້ນແຫຼະ. ແຕ່ປາເຂັງຈັ່ງຊີ້ກໍຍັງຫຼາຍຊະນິດ. ໂອ້ຍ ໜັກເຂົ້າໄປເລື້ອຍ. ປາເຂັງ ຮູ້ຈັກບໍ່? ປາເຂັງເນາະ ປາເຂັງຄືປາໝໍ ຈັ່ງຊັ້ນແຫຼ້ວ. ປານີ້ຢ່າງລະເຈັດຊະນິດເດ້ ບໍ່ໄດ້ໜ້ອຍເດ້ ຂະໜາດນັ້ນເດ້. ພວກເຮົາບໍ່ຮູ້ຊື່ໆ ມົດແດງກໍເຈັດຊະນິດ ປວກກໍເຈັດຊະນິດ. ເອົາແມ້ ແຕ່ວ່າບໍ່ແມ່ນເດີ ປວກນ້ອຍໆ ປວກເຮັດຮັງເທິງງ່າໄມ້ກໍມີ ແມ່ນບໍ່? ປວກໃນດິນ ປວກຫົວໃຫຍ່ ປວກ ວກຫຍັງ ພວກຫົວສັ້ນແໝ ພວກໄປທຸດົງ ຢ້ານປວກກໍມີເດີ ພວກໄປປ່ານັ້ນ ເດ້ ຂົນລຸກວື້ຂຶ້ນ ຜີກໍວ່າເດ້ ປວກ ມັນຂຶ້ນມາກິນໃບໄມ້ນັ້ນ ຖ້າອັນໃດໜຶ່ງມາຜ່ານມັນ ມັນຊິສັ່ນຫົວເບິດໂຕ ຈັກບໍ່ລະ? ໂອ້ເດ້ ຈັ່ງຊັ້ນແລ້ວ ຂົນຫົວລຸກວືດໆຂຶ້ນ ຄິດແຕ່ເລື່ອງຜີຢ່າງດຽວ ຈັ່ງຊັ້ນແລ້ວ ປວກກໍມີແຕ່ເຈັດຊະນິດ ບໍ່ທຳມະດາເດີ ນັ້ນແຫຼະ ເປັນປວກນີ້ເປັນຍາກເຕີບຢູ່ເດ້ ຕ້ອງເປັນນັກການເມືອງຊະກ່ອນ ໂກງກິນພາສີປະຊາຊົນ ທຳນັ້ນຫຼັງຄົນຊະກ່ອນ ນັ້ນແລ້ວກໍຕົກນະລົກໄປບາດນີ້ ຕົກນະລົກໄປກໍເປັນອະສົງໄຂພຸ້ນເດ້ ບໍ່ທຳມະດາເດ້ ແລ້ວກໍນະລົກ 2000 ນັ້ນກໍຕົກທັງເບິດ ເປດມີຈັກຊະນິດກໍເປັນທັງເບິດ ເດຍລະສານທຸກຊະນິດເປັນທັງເບິດ ຈັ່ງມາເປັນປວກ ທຳມະດາບໍ່? ວຽນຢູ່ໃນນີ້ບໍ່ແຮງເດ້ ເປັນຍາກຢູ່ເດ້ ໂອ້ຍ ແຕ່ວ່າເຂົາກໍແຍ່ງກັນເປັນເນາະ ຄືຄຸກນັ້ນແຫຼະ ຄຸກນີ້ກໍເຂົ້າຍາກຢູ່ເດ້ ແຕ່ວ່າເຂົາຄືແຍ່ງກັນເຂົ້າຫຼາຍແທ້ ແນວເຮັດງ່າຍໆກໍມາບວດ ມັນຄືບໍ່ມີຜູ້ມາເນາະ ຄືບໍ່ມີຜູ້ມາ ບັດເວລາດ່າພະຄືດ່າເອົາຄັກແທ້ເນາະ ເອົາແລ້ວ ລະວັງໃຈເຈົ້າຂອງໄວ້ດີໆເດີ ໃຜກໍດີ ຫາດ່າພະ ດ່ານັ້ນດ່ານີ້ ໃດກໍຊ່າງ ເຂົາຮຽກວ່າຍັງມີເພດພິກສຸພາວະເໝືອນເດີມ ຢ່າງໜ້ອຍໆ ເຂົາກໍຮັກສາຂອງສາທາລະນະໄວ້ ເຈົ້າຂອງນອນຢູ່ເຮືອນເນາະ ເຝົ້າຮູຫ່ຽວ ຈັກບໍ່ລະ? ຈັກບໍ່? ເຝົ້າຮູຫ່ຽວຊື່ໆເດ້ ຢ້ານເຂົາມາລັກເອົາ ທັງຜູ້ຍິງທັງຜູ້ຊາຍນັ້ນແຫຼະ ຈັ່ງໃດ ນີ້ ຈັ່ງຊີ້ມັນກໍຍັງມີຄຸນມະຫາສານນີ້ ນອນປ້ອມກໍຫຼໍ່ຢູ່ນີ້ກໍໄດ້ ມັນຍັງເຝົ້າຂອງສາທາລະນະໄດ້ເດ້ນີ້ ຈັ່ງຊັ້ນຕົວະ ແລ້ວຕ່າງກັນ ເພິ່ງລະວັງໃຈຕົວເອງດີທີ່ສຸດ ລະວັງຄວາມຄິດເຈົ້າຂອງດີທີ່ສຸດ ທີ່ເວົ້າມານີ້ ບໍ່ຢາກໃຫ້ເຮົາສົ່ງຈິດອອກນອກ ອອກນອກຄືໄປຕຳໜິຜູ້ອື່ນ ຄຳວ່າຈິດມີທີ່ຕັ້ງ ໝາຍເຖິງວ່າຄິດເຖິງຜູ້ນັ້ນ ຖ້າເຂົາໄດ້ດີກວ່າກໍອິດສາລິດສະຫຍາເຂົາ ນີ້ສົ່ງຈິດອອກນອກ ຖ້າເຂົາຕ່ຳກວ່າກໍດູຖູກຢຽບຫຍາມເຂົາ ນີ້ມັນສາລະເລວຂະໜາດນັ້ນເດ້ເນາະ ແຕ່ວ່າບໍ່ໄດ້ວ່າເຈົ້າຂອງເລວເດ້ ວ່າຜູ້ອື່ນ ວ່າຜູ້ອື່ນພຸ້ນ ຫັ້ນລະ ເຮົານັກພາວະນາຫັນເຂົ້າມາເບິ່ງຄວາມຄິດເຈົ້າຂອງໂລດ ຢ່າໜີອອກຈາກກາຍ ຕັ້ງໄວ້ໃນຖານທີ່ຕັ້ງແຫ່ງຈິດ ໃຫ້ເກີດເປັນສະມາທິຈິດຕັ້ງໝັ້ນ ຕັ້ງກໍຕັ້ງໄວ້ໃນໜ້າຜາກເຮົານີ້ແຫຼະ ບໍ່ຕ້ອງໄປຕັ້ງໝ່ອງອື່ນດອກ ເປັນເບື້ອງຕົ້ນ ນັ້ນແຫຼະ ຈັ່ງຜູ້ໃດຢາກ ຮຽກວ່າ ຢາກແທນຄຸນມານດາບິດາ ໃນມື້ນັ້ນແຫຼະ ໄດ້ເຈັດຊົ່ວໂຄດພ້ອມເດ້ ແລ້ວກໍບໍ່ໄດ້ສິ້ນເປືອງເຫຼົ້າຢາປາປີ້ງມາແຕ່ທາງໃດ ຄົນທີ່ມາບໍ່ໄດ້ ມີອີ່ຫຍັງສົ່ງມາກໍສົ່ງມາ ແຕ່ວ່າຕັ້ງໃຈໄວ້ນະ ຕັ້ງໃຈໄວ້ວ່ານີ້ ຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າ ທີ່ມີມາແລ້ວໃນອະດີດຈົນເຖິງປັດຈຸບັນ ນັກອັນນັ້ນນີ້ເຖີດ ສາທຸ ພໍ ແຕ່ວ່າຕັ້ງໄວ້ໃນມື້ນັ້ນນະ ໃນວັນ 15 ຄ່ຳເດືອນ 7 ນັ້ນນະ ຜູ້ໂອນເງິນມາບາດໜຶ່ງສອງບາດກໍຊ່າງ ຕັ້ງໃຈໄວ້ ຈັກບໍ່ລະ? ແຕ່ທີ່ສຳຄັນຢ່າຂໍຢ່າແລກເດີ ມັນບໍ່ໄປເດ້ ມັນບໍ່ໄປເດ້ ເຮົາອາໄສກຳລັງຂອງໝູ່ພິກຂຸສົງນີ້ແຫຼະ ເຮົາອາໄສພຸດທານຸພາບ ພຸດທານຸພາບທີ່ເພິ່ນອະທິຖານໄວ້ແລ້ວລະ ອາໄສອານຸພາບຂອງພະພຸດທະເຈົ້າເປັນທີໜຶ່ງ ອາໄສກຳລັງຂອງໝູ່ພະສົງ ພະສົງເຮົາກໍເປັນຮ້ອຍພຸ້ນດອກ ຫຼາຍຢູ່ດອກເນາະ ຈັ່ງຊັ້ນແຫຼ້ວ ສ່ວນຂອງມີເທົ່າໃດກໍເອົາຕາມມີ ບໍ່ຕ້ອງໄປຫາກູ້ຫາຢືມຫາເຊັນຫາລັກມາ ມາທານເດ້ ຂອງກໍບໍລິສຸດ ເຂົ້າໃຈບໍ່ລະ? ຂອງທີ່ໄດ້ມາກໍໄດ້ມາໂດຍບໍລິສຸດນັ້ນແຫຼະ ຄືບໍ່ໄດ້ໄປຂ້າຜູ້ໃດມາເອົາດອກນາ ແມ່ນຫຍັງກໍຊ່າງ ຜ້າຜືນໜຶ່ງກໍຕາມ ຂວດນ້ຳຂວດໜຶ່ງກໍຕາມ ເງິນບາດໜຶ່ງກໍຕາມນະ ໄດ້ທັງນັ້ນ ຂຶ້ນຢູ່ກັບເຈດຕະນາເຮົາ ວ່າເຮົາຊິທຳບຸນໃນມື້ນັ້ນ ອຸທິດໃຫ້ແດ່ມານດາບິດາ ທີ່ມີມາແລ້ວໃນອະດີດຈົນເຖິງປັດຈຸບັນ ເພິ່ນຍັງເປັນໄປດອກ ກຳລັງຂອງໝູ່ພິກຂຸສົງຈຶ່ງສົ່ງເອງດອກ ອັນໜຶ່ງ ໜຶ່ງຕົວຂອງເຈດຕະນາ ເຂົ້າໃຈບໍ່? ສອງກຳລັງໝູ່ພິກສຸ ຢ່າງໜ້ອຍໆເຂົາກໍຊົງຊານເປັນຢູ່ດອກ ຢ່າງໜ້ອຍໆ ເຮົາບໍ່ເວົ້າອະລະຫັນດອກ ບໍ່ມີດອກຢູ່ນີ້ ຢູ່ນີ້ບໍ່ມີພະອະລະຫັນ ມີແຕ່ພໍສ່ຳນັ້ນແຫຼະ ພໍຮັກສາຂໍ້ວັດປະຕິບັດໄດ້ຢູ່ດອກ. ເຮົາກໍອາໄສຕົວນີ້ ກໍອາໄສກຳລັງພະຫຼາຍນຳ ອາໄສກຳລັງຂອງໝູ່ພິກສຸທັງຫຼາຍ ແລ້ວກໍເຈດຕະນາຂອງຕົນເອງ. ສ່ວນຂອງອັນກໍໄດ້ມາໂດຍບໍລິສຸດ ຄືບໍ່ມີການຂ້າ ຄືບໍ່ໄດ້ຂ້າເປັດ ຂ້າໄກ່ ຂ້າງົວ ຂ້າຄວາຍມາດອກ. ຖ້າເປັນອາຫານກໍຊື້ເອົາຮ້ານຕະຫຼາດຮ້ານຄ້າໂລດ ແຕ່ວ່າລະ ເລີຍເອີ້ນວ່າບໍລິສຸດ. ຊື້ເອົາຕາມຕະຫຼາດຮ້ານຄ້າ ເຮົາບໍ່ມີເຈດຕະນາໃນການໄປຂ້າ ບໍ່ໄດ້ສັ່ງຂ້າ ບໍ່ຂ້າເອງ ແລ້ວກໍບໍ່ໃຫ້ໃຜຂ້າ. ພວກຜ້າ ພວກຫຍັງກໍຊ່າງ ເອົາມາເຖາະ ແລ້ວຕັ້ງໃຈຕົວນັ້ນ ແລ້ວຫ້າມຂໍພ້ອມເດ້ ຖ້າຂໍແລ້ວມັນບໍ່ໄປເດີ. ນີ້ເຕັກນິກທີ່ສຳຄັນອັນໜຶ່ງ ຢ່າຂໍ. ຖ້າມານດາບິດາຂອງເຮົາຂຶ້ນໄປເຈັດຊົ່ວໂຄດແລ້ວຈັ່ງຊີ້ ເຂົາເຈົ້າມີກຳລັງແລ້ວ ຈັ່ງໃດກໍຊ່າງ ອັນຄົນເປັນພໍ່ເປັນແມ່ນີ້ ຊ່ອຍລູກຄືເກົ່າເນາະ. ຈັ່ງຊັ້ນແຫຼະ ຊ່ອຍຄືເກົ່າ. ຖ້າເຂົາມີກຳລັງແລ້ວ ເຂົາກໍກັບມາຊ່ອຍເຮົາເອງ ໂດຍທີ່ເຮົາບໍ່ຂໍດອກ ບໍ່ໄດ້ຂໍ. ຈັ່ງຊັ້ນ ສ່ວນລູກໄປທຳງານກຸງເທບນີ້ ມັນກໍມີທັງລົດ ມີທັງເງິນລົງເງິນເດືອນ ແມ່ກໍຍັງຖາມວ່າມີເງິນບໍ່ລະຫຼາຍຢູ່ເດ້ເນາະ. ບໍ່ທຳມະດາເດ້. ນີ້ແຫຼະຄວາມຮັກ ຄວາມຮັກ ຄວາມອາໄລ ຄວາມຫວັງດີ ເມດຕາ ກະລຸນາ ມຸທິຕາ ແລະ ອຸເບກຂາ. ພໍ່ແມ່ຈຶ່ງເປັນພົມຂອງລູກ. ຖ້າຊິທຽບຈິງໆແລ້ວວ່າເປັນພົມຂອງລູກ ບໍ່ທັນໄດ້ແມ່ນພະອະລະຫັນຂອງລູກດອກ ແຕ່ວ່າເພິ່ນທຽບເວລາບາບ ເວລາຄຸນຊື່ໆວ່າທຽບເທົ່າພະອະລະຫັນ. ຖ້າຜູ້ໃດໄປຂ້າພໍ່ຂ້າແມ່ແລ້ວ ເປັນອະນັນຕະລິຍະກຳ ມີໂທດສ່ຳກັນກັບພະອະລະຫັນ ເຂົາເຈົ້າເລີຍທຽບແບບນັ້ນ. ແຕ່ຖ້າພະພຸດທະເຈົ້າເວົ້າເປັນພົມ ຈັກບໍ່ລະ ເປັນພົມຂອງລູກ ບໍ່ແມ່ນເປັນພະອະລະຫັນຂອງລູກ. ຈັ່ງຊັ້ນແຫຼະ ແປວ່າເພິ່ນຫຍັງ ມີເມດຕາກັບລູກສະເໝີກັນເບິດ ມີກະລຸນາ ຄືຊ່ອຍເຫຼືອເບິດທຸກຄົນນັ້ນແຫຼະ. ມີມຸທິຕາ ພໍຍິນດີເວລາລູກໄດ້ດີເດ້ ຖ້າລູກບໍ່ໄດ້ດີກໍເສົ້າໝອງນຳລູກເດ້ເນາະ. ຈັ່ງຊັ້ນຕົວະ ມີອຸເບກຂາ ວາງຈິດເປັນກາງສະເໝີພາກກັບລູກທຸກຄົນເດ້. ຈັ່ງຊັ້ນແຫຼະ ຈັ່ງວ່າມັນເປັນໂອກາດດີແລ້ວ ທີ່ເຮົາໄດ້ມີໂອກາດໄດ້ແທນຄຸນ ແມ່ຕ່າງໆ ເຮົາຈື່ບໍ່ໄດ້ເນາະ ເຮົາກໍຈື່ໄດ້ແຕ່ແມ່ຊາດນີ້ຕົວະ. ຖ້າຂຶ້ນໄປເອົາ ໜຶ່ງ ສອງ ສີ່ ຫ້າ ຫົກ ເຈັດ ຂຶ້ນໄປ ປີໃໝ່ມາ ພວກນີ້ຂຶ້ນມາແທນເດ້ ເຂົ້າໃຈບໍ່? ຄືພວກນີ້ສະຫຼັດອອກແລ້ວ ອັນຕ່ຳຢູ່ນີ້ຂຶ້ນມາແທນ ມັນໄລ່ລຳດັບເດ້. ໄລ່ລຳດັບໄປ ສົມມຸດວ່າຈາກ 100 ນີ້ ໄລ່ 100 ລົງມາຫາໜຶ່ງ ຈັກວ່າ ອັນສ່ວນໄປນີ້ປຶບ ຕົວນີ້ຂຶ້ນແທນ ປີໃໝ່ກໍລໍຢູ່ຫັ້ນເດ້. ສຳລັບພວກເຮົາບໍ່ທັນໄດ້ຕາຍ ແຕ່ເຮົາໄດ້ຟັງທຳຂະໜາດນີ້ ບໍ່ຕ້ອງລໍໃຜນາເນາະ. ບໍ່ຕ້ອງໄປລໍລູກດອກ ບໍ່ເປັນຕາໄດ້ກິນຄື. ຍິ່ງພວກຊຸມື້ນີ້ ພວກພໍ່ແມ່ຊຸມື້ນີ້ ຫັ້ງບໍ່ຈັກທີບຈັກແດນຫຍັງ. ຢ່າໄປລໍມັນ ເຮັດເອົາເອງ ເຮັດເອົາເອງເລີຍ. ໝ່ອງດຽວໃນຈຸດໝາຍຂອງເຮົາ ເຮົາຕັ້ງໃຈໄວ້ວ່າຊິໄປນິບພານຈັ່ງຊີ້ແໝ ອຸປະສະມານຸສະຕິນີ້ ມັນເປັນສະມາທິແລ້ວ ຕັ້ງໃຈວ່າຊາດນີ້ຊິເປັນຊາດສຸດທ້າຍ ນຶກເຖິງນິບພານເປັນອາລົມນີ້ຄືອຸປະສະມານຸສະຕິ ແລ້ວກໍວາງຄວາມນຶກຕົວນັ້ນໄວ້ ແລ້ວຢູ່ໃນປັດຈຸບັນ ມັນທັງໄປຂອງມັນດອກ ເພາະເຮົາຕັ້ງໄວ້ໝ່ອງຫັ້ນແລ້ວ ຈັກບໍ່ລະ? ຮຽກວ່າອຸປະສະມານຸສະຕິ. ສະຕິແປວ່ານຶກ ແປວ່າລະລຶກ ແປວ່າເຖິງ ມັນກໍເປັນສະມາທິ ມັນຈະຕັ້ງໝັ້ນຢູ່ໝ່ອງດຽວແລ້ວ ຈັກບໍ່? ນັ້ນແຫຼະ ພວກເຮົາເຮັດເອົາໂລດ ຜູ້ໃດກໍມີປະສົບການທຸກມາເບິດແລ້ວລະ ຢູ່ໃນນີ້ ອົກຫັກຜິດຫວັງມາເໝືອນກັນເນາະ. ເຄີຍທຳບາບມາເໝືອນກັນ ທຳບຸນຫາບໍ່ທັນພໍ້ ບຸນຕ້ອງບຸນຈິງໆ. ການໃຫ້ທານກໍຕ້ອງເກີດຄວາມສະຫງົບເຢັນມາໃນໃຈເຈົ້າເອງ ຈຶ່ງຊິຮຽກວ່າບຸນ. ການໃຫ້ທານເພີ່ມທຸກຄືການຂໍ ເນີ້ຍ ເຂົ້າໃຈບໍ່ນີ້? ມັນທັນໄດ້ຫາພໍ້ປານໃດເດ້ ເດີ. ແຕ່ວ່າບຸນທີ່ເຮັດງ່າຍທີ່ສຸດນະ ບຸນອັນເກີດຈາກການໃຫ້ທານ ສ່ວນມາກຄົນບໍ່ໄດ້ ຄົນບໍ່ເກີດຄວາມສະຫງົບ ເພາະວ່າມັນຂໍ ມັນຂໍ ບາງທີມັນກໍຄິດມາພາຍຫຼັງ ໂອ້ຍ ໃຫ້ກູບໍ່ເຮັດສ່ຳນັ້ນສ່ຳນີ້ຊະ ເສຍດາຍວ່າໄດ້ເຮັດນັ້ນເຮັດນີ້ກໍມີເດ້. ມັນລະລຶກເສຍດາຍເມື່ອພາຍຫຼັງກໍມີເດ້ ເນາະ. ຈັ່ງຊັ້ນແຫຼະ ບາງທີທຳໝ່ອງຫັ້ນໝ່ອງນີ້ມາແລ້ວ ບາດນີ້ໝູ່ໄປເວົ້າວ່າ ອຸ້ຍ ໄປເຮັດຫຍັງໝ່ອງຫັ້ນ ມັນຄືບໍ່ໄປເຮັດໝ່ອງພຸ້ນ ຄິດຢາກເອົາໝ່ອງຫັ້ນໄປເຮັດໝ່ອງອື່ນອີກກໍມີເດ້. ໂອ້ ມັນສາລະພັດພວກເຮົາ ນັ້ນແຫຼະ ຫຼາຍຢ່າງ. ແຕ່ນັ້ນເຮົາເຮັດເອົາເອງໂລດ. ລົມຫາຍໃຈນີ້ບຸນແທ້ ບາດນີ້ ເຂົ້າໃຈບໍ່ລະ? ລະເປັນອີ່ຫຍັງທີ່ງ່າຍພ້ອມ ງ່າຍ ກັບເລື່ອງວັນປົກກະຕິຂອງເຮົາຢູ່ແລ້ວ ເຮົາກໍອຸທິດຢູ່ແລ້ວລະ. ເວລາເຮົາເກີດບຸນກຸສົນກຳດີ ເກີດຄວາມສະຫງົບພາຍໃນໃຈຕົວເອງ ເຮົາກໍອຸທິດໃຫ້ພໍ່ໃຫ້ແມ່ຢູ່ແລ້ວ ເປັນທີໜຶ່ງເດີ. ອັນນີ້ເປັນທີໜຶ່ງຢູ່ແລ້ວ. ແລ້ວຈັ່ງມາເຈົ້າກຳນາຍເວນ ຫຼື ຍາດສະໜິດມິດສະຫາຍ ຕໍ່ຫຼັງເອົາ ແລ້ວແຕ່ອັນນັ້ນ. ແຕ່ວ່າພໍ່ກັບແມ່ເປັນທີໜຶ່ງຢູ່ແລ້ວ ເຮັດຊຸມື້ຊຸມື້ຢູ່ແລ້ວ ພວກເຮົາກໍເຮັດຢູ່ແລ້ວ. ຜູ້ພົ້ນກໍພົ້ນເດ້ ກ່ອນໜ້ານັ້ນກໍພົ້ນໄປເລີຍກໍມີເດ້ ຈັກບໍ່ລະ? ບໍ່ແມ່ນວ່າຖ້າເອົາຕອນນີ້ ຕອນນີ້ເປັນໂອກາດດີ ເປັນຄວາມໝັ້ນໃຈອັນນີ້. ເຮົາໝັ້ນໃຈໃນພຸດທານຸພາບ ເຮົາໝັ້ນໃຈ. ແລ້ວຄົນພາວະນາເປັນກໍເຫັນຂອງມັນເອງດອກເດີ ທັງເຫັນດອກ. ຜູ້ເຫັນກໍເຫັນຢູ່ໃນຫັ້ນແຫຼະ. ຜູ້ບໍ່ເຫັນກໍໄດ້ຮັບຄວາມຮູ້ສຶກໂລ່ງໆ ໃນຫົວໃຈເຈົ້າຂອງເອງດອກ. ຫັ້ນແຫຼະ ເອົາ ສະມາທານ.